ܦܪܘܩܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ ܡܘܚܒ̈ܝ، ܐܢܝ ܕܝܬܘܢ ܠܐܟܐ ܘܐܢܝ ܕܝܢܐ ܦܪܘܓܢ live ܥܠ Facebook. ܡܢܕܪܫ ܒܐܬܝܐ ܝܘܚ ܚܕ ܝܘܡܐ ܒܪܝܟܐ ܐܚܪܢܐ ܒܬ ܗܘܚ ܓܘ ܚܙܘܪܐ ܕܐܠܗܐ، ܘܐܝܬ ܠܢ ܝܘܠܦܢܐ ܡܫܝܚܝܐ ܐܝܟ ܥܕܬ ܝܠܗ ܝܘܡܢ̈ܐ ܕܐܪܒܥܒܫܒܐ ܒܕܐܗܐ ܥܕܢܐ. ܒܗܝܒܝ ܝܘܢ ܩܕ ܟܠܘܟܘܢ ܗܘܝܬܘܢ ܗܘܕܪܐ ܪܘܚܘܟܘܢ، ܗܘܕܪܐ ܢܬܝܬܘܟܘܢ ܪܘܚܢܝܐ ܘܠܒܘ̈ܬܘܟܘܢ ܩܐ ܩܒܠܬܐ ܕܗܡܙܡܢ ܕܐܠܗܐ. ܐܚܢܢ ܝܘܚ ܓܘ ܟܬܒܐ ܕܐܦܣܝ̈ܐ، ܦܘܠܘܣ ܫܠܝܚܐ، ܡܛܝܚ ܥܠ ܩܦܠܐܘܢ 2 ܓܪܓܐ ܕ11. ܡܢ ܩܕܡ ܫܪܚ، ܚܕ ܨܠܘܬܐ ܨܠܚ. ܒܣܡܐ ܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡ ܥܠܡܝܢ، ܐܡܝܢ. ܡܪܢ ܘܐܠܗܢ ܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ، ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ، ܫܟܘܪܘܟ ܝܘܚ ܒܣܓܕܘܟ ܝܘܚ ܒܕܐܗܐ ܝܘܡܐ ܒܪܝܟܐ ܝܐ ܡܪܝܐ، ܕܝܬ ܐܢܬ ܒܪܝܘܗ ܐܗܐ ܝܘܡܐ ܝܐ ܡܪܝܐ، ܒܬ ܚܕܚ ܘܦܨܚܚ ܒܝܗ. ܒܛܠܒܚ ܡܢܘܟ ܝܐ ܡܪܝ ܩܕ ܪܘܚܘܟ ܩܕܝܫܐ ܗܘ ܗܘܝ ܠܐܟܐ ܗܘܙܘܪܗ ܥܡܢ، ܗܘ ܗܘܝ ܡܠܦܢܐ ܘܡܗܕܝܢܐ ܘܡܢܚܣܢܐ ܩܐ ܟܠ ܚܕ ܡܢܢ ܝܐ ܡܪܝܐ، ܩܕ ܝܠܦܚ ܟܠ ܡܢܕܝ ܕܝܐ ܒܒܐ ܒܥܝܐ ܕܝܠܦܚ ܠܗ ܐܕܝܘܡ. ܚܕܟܐ ܩܛܦܚ ܝܘܬܪܢܐ ܡܢ ܕܐܢܝ ܗܡܙܡܢ̈ܐ ܕܦܝܫ ܠܗܘܢ ܓܘܒܝܐ ܐܕܝܘܡ، ܗܓܚ ܥܠܝܗܝ ܓܘ ܟܬܒܐ ܕܐܦܣܝ̈ܐ، ܩܕ ܦܝܫܐ ܠܢ ܦܝܚܐ ܒܪܘܚܐ ܩܕܝܫܐ. ܐܢܬ ܝܐ ܒܒܐ ܒܪܟܬ ܠܗ ܗܡܙܡܢ ܘܒܪܟܬ ܠܗ ܫܡܥܬܐ، ܒܛܠܒܐ ܝܘܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. So، ܡܢ ܩܕܡ ܩܪܚ ܐܕܝܐ ܝܘܚ ܓܘ ܩܦܠܐܘܢ 2، ܚܕ ܡܢܕܝ ܟܪܝܐ ܩܕ ܝܕܥܚ، ܟܬܒܐ ܕܐܦܣܝ̈ܐ ܐܡܝܪܢ، ܒܝܕ ܦܘܠܘܣ ܫܠܝܚܐ ܦܝܫܐ ܝܠܗ ܟܬܝܒܐ، ܐܘ ܕܚܕ ܟܬܒܐ ܐܚܪܢܐ ܩܕ ܒܟܬܒܐ ܝܠܗ ܘܗܘ ܓܘ ܙܢܕܢ، ܓܘ، ܠܐ؟ ܡܘ ܐܡܝܪܢ ܒܘܬ ܕܝܗ، ܡܘ ܝܠܗ bias ܗܘܝܐ ܩܕ ܟܬܒ ܠܗ ܐܗܐ ܟܬܒܐ، ܡܘ ܒܥܝ ܡܕܥܝ، ܡܘܕܝ ܝܠܗ، ܐܝ ܒܩܪܚ ܐܗܐ ܟܬܒܐ ܡܘܕܝ ܝܘܚ ܒܚܙܝܐ؟ ܐܝܬ ܪܘܚܐ ܕܩܘܕܫܐ ܕܝܠܗ ܓܘܗ، ܝܥܢܝ ܡܕܥܝ ܠܗ ܥܝܢ ܩܐ ܟܪܣܛܝܢ̈ܐ. Sure، ܘܐܢܬ ܡܘ ܐܡܪܚ ܘܝܠܢ؟ ܡܘܓܪ ܥܕܬܐ ܫܬܐܣ ܠܗ. Okay، ܡܘܓܪ ܥܕܬܐ ܫܘܬܐܣܬܐ ܝܠܗ ܕܐܟܝ. ܐܡܝܪܢ ܟܬܒܐ ܕܦܪܟܣܝܣ ܝܢ Acts، أعمال الرسل، ܐܝܢ ܝܠܗ ܫܬܐܣܬܐ ܕܥܕܬܐ، ܐܝܢܐ ܕܐܟܝ؟ Physically. ܡܢܝ ܚܫ ܠܗ، ܐܝܟܐ ܚܫ ܠܗ، ܐܝܟܐ ܡܘܬܒ ܠܗܘܢ ܥܕܬܐ، ܟܠܗ history ܕܥܕܬܐ ܕܐܟܝ ܝܠܗ ܦܝܫܬܐ ܒܢܝܬܐ physically. ܒܦܓܪܐ ܕܐܟܝ ܝܠܗ ܦܝܫܬܐ ܒܢܝܬܐ، ܝܥܢܝ ܐܝܟ ܒܚܙܝܐ ܝܘܚ ܐܪܥܢܐܝܬ ܕܐܟܝ ܝܠܗ ܦܝܫܬܐ ܒܢܝܬܐ ܥܕܬܐ، ܘܡܢܝ ܝܢܐ bias، ܐܝܟܐ ܝܢܐ ܚܝܫܐ، ܟܠܗ تاريخ ܝܗܒܠܗ ܝܠܗ. ܐܝܢܐ ܓܘ ܟܬܒܐ ܕܐܦܣܝ̈ܐ ܦܘܠܘܣ ܫܠܝܚܐ ܠܐܟܐ ܡܕܘܥܢ ܝܠܗ ܡܘ ܝܠܗ ܪܘܚܢܐܝܬ ܬܫܥܝܬܐ ܕܐܗܐ ܥܕܬܐ ܕܦܝܫܠܗ ܫܘܬܐܣܬܐ ܠܦܬܐ ܕܐܪܥܐ. ܐܗܐ ܥܕܬܐ ܩܕ ܐܡܪܚ ܡܘ ܝܠܗ ܥܕܬܐ، ܐܝܓܗ ܕܐܚܢܢ ܣܒܒ ܪܒܐ ܡܢܕܝܢ̈ܐ ܚܕ ܚܕ ܓܗܐ ܐܢܫ̈ܐ ܒܚܠܛܐ ܝܢܐ، ܒܚܒܛܐ ܝܢܐ. ܐܝܓܗ ܕܐܡܪܚ ܥܕܬܐ ܡܘ ܝܠܗ ܡܥܢܝܐ؟ ܡܐ ܝܠܗ ܥܕܬܐ ܕܡܫܝܚܐ ܠܦܬܐ ܕܐܪܥܐ؟ ܝܘܚ ܟܠ ܒܪܢܫܐ ܕܝܠܗ ܡܘܥܡܕܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܘܪܘܚܐ ܩܕܝܫܐ ܐܝܬ ܓܘܗ، ܗܘ ܝܠܗ ܣܗܡܐ ܡܢ ܦܓܪܐ ܕܡܪܢ ܘܗܘ ܝܠܗ ܥܕܬܐ ܕܡܫܝܚܐ ܩܕ ܗܘܝܚ ܐܚܢܢ. ܠܐ ܝܠܗ building، ܠܐ ܝܠܗ ܥܘܡܪܐ ܒbuilding ܐܝܢ ܝܠܗ ܥܕܬܐ ܕܡܫܝܚܐ، no. ܐܝܢ ܕܘܟܬܐ ܕܓܡܥܬܐ ܘܒܝܬܐ ܕܐܠܗܐ ܝܠܗ ܩܕ ܒܓܡܥܐ ܝܠܗ ܥܕܬܐ ܕܡܪܢ ܬܡܐ. So ܐܗܐ ܡܕܘܥܢ ܝܠܗ. ܠܐ؟ So ܐܬܚ ܓܪܓܐ ܕ11، ܚܙܚ ܡܘܕܝ ܝܠܗ ܒܐܡܪܐ ܠܐܟܐ ܦܘܠܘܣ ܫܠܝܚܐ. ܒܐܡܪܐ ܒܘܬ ܕܐܗܐ، ܗܠܒܬ ܒܝܕܥܝܬܘܢ ܡܢ ܠܐܟܐ ܩܕ ܒܐܡܪܐ ܝܠܗ، ܒܐܡܪܚ تاريخ ܝܠܗ، ܐܗܐ history، ܕܐܟܝ ܝܠܗ ܥܕܬܐ ܪܘܚܢܐܝܬ ܦܝܫܬܐ ܒܢܝܬܐ. ܗܕܝܐ ܓܘ ܕܐܗܐ ܩܦܠܐܘܢ 2 ܗܡܙܘܡܐ ܝܠܗ ܒܙܐ ܕܐܟܝ ܝܠܗ ܗܘ ܒܪܢܫܐ ܕܠܐ ܝܠܗ ܗܠܐ ܣܗܡܐ ܓܘ ܦܓܪܐ ܕܡܪܢ. ܡܢ ܩܕܡ ܬܦܩ ܒܡܫܝܚܐ، ܡܢ ܩܕܡ ܪܘܚܐ ܩܕܝܫܐ ܥܡܪ ܓܘܗ، ܘܡܢ ܡܘ ܝܠܗ ܐܗܐ ܐܢܫܐ ܡܕܟܘܪܐ ܝܠܗ ܩܕ ܕܐܟܝ ܗܘܐ ܩܕܡܬܐ ܓܘ ܚܛܝܬܐ ܗܘܐ، ܪܚܩܐ ܗܘܐ ܡܢ ܐܠܗܐ، ܐܗܐ ܡܢܕܝ ܡܕܘܥܐ ܝܠܗ ܒܙܘ. ܐܝܢܐ ܗܕܝܐ ܓܘ ܓܪܓܐ ܕ11 ܒܐܡܪܐ ܒܘܬ ܕܐܗܐ ܕܟܘܪܘܢ ܐܚܬܘܢ ܕܝܬܘܢ ܗܘܐ ܐܡܘܬ̈ܐ ܒܦܓܪܐ ܘܩܪܝܐ ܥܘܪ̈ܠܐ ܒܝܕ ܓܙܝܪ̈ܐ ܒܦܓܪܐ، ܕܝܢܐ ܩܪܝܐ ܓܙܝܪ̈ܐ ܒܐܝܕܬ̈ܐ ܕܒܢܝ̈ܢܫܐ. ܒܗܝ ܥܕܢܐ ܕܠܐ ܡܫܝܚܐ ܝܬܘܢ ܗܘܐ ܘܢܘܟܪܝܐ ܝܬܘܢ ܗܘܐ ܡܢ ܒܢܝ̈ ܡܕܝܢܬܐ ܕܝܣܪܝܠ، ܘܪܚܩܐ ܡܢ ܘܥܕܐ ܘܩܘܠܐ ܕܠܐ ܗܝܒܝ ܘܕܠܐ ܐܠܗܐ ܓܘ ܥܠܡܐ. ܐܝܢܐ ܐܕܝܐ ܒܝܫܘܥ ܡܫܝܚܐ ܐܚܬܘܢ ܕܝܬܘܢ ܗܘܐ ܩܕܡܝܬܐ ܪܚܩܐ، ܦܝܫܠܘܟܘܢ ܩܘܪܒܢܐ ܒܕܡܐ ܕܡܫܝܚܐ. ܣܒܒ ܗܘ ܝܠܗ ܫܠܡܢ، ܗܘ ܥܒܝܕܐ ܝܠܗ ܬܪܘܢ ܚܕ، ܘܒܝܕ ܦܓܪܗ ܬܠܝܚ ܠܗ ܓܘܕܐ ܕܦܪܝܫܐ ܝܗܘܐ ܩܬܢ ܡܘܕܐ ܠܗ ܘܒܘܛܠ ܠܗ ܕܫܡܢܝܘܬܐ. ܗܠ ܠܐܟܐ ܡܘܚܒ̈ܝ، ܒܣ ܕܡܐ ܝܠܗ ܗܡܙܘܡܐ؟ ܗܕܝܐ ܐܢܐ ܗܡܙܡܝܬ̈ܐ ܕܦܘܠܘܣ ܫܠܝܚܐ ܩܐ ܡܢܝ ܝܠܗ specifically؟ ܩܐ ܡܢܝ ܝܠܗ ܗܡܙܘܡܐ ܐܢܐ؟ No، ܠܐ ܝܠܗ ܩܐ ܝܗܘܕܝ̈ܐ، ܩܐ ܕܐܢܝ ܐܚܪ̈ܢܐ، ܩܐ ܟܠܗ ܐܡܘܬ̈ܐ ܐܚܪ̈ܢܐ ܩܕ ܠܐ ܝܢܐ ܝܗܘܕܝ̈ܐ. ܡܘ ܝܠܗ ܒܐܡܪܐ ܩܬܗ؟ ܓܪܓܐ ܕ11 ܒܐܡܪܐ: ܒܘܬ ܕܐܗܐ ܕܟܘܪܘܢ ܐܚܬܘܢ ܝܬܘܢ ܗܘܐ ܐܡܘܬ̈ܐ ܒܦܓܪܐ. ܠܐ؟ ܝܥܢܝ ܐܡܘܬ̈ܐ ܡܘ ܝܠܗ ܡܥܢܝܐ؟ ܟܠܗ ܒܪܢܫܘܬܐ ܫܒܘܩ ܡܢ ܝܗܘܕܝ̈ܐ. ܩܐ ܝܗܘܕܝ̈ܐ ܐܢܐ ܝܢܐ ܐܡܘܬ̈ܐ، Gentiles، Jews and Gentiles ܩܕ ܒܩܪܝܐ، ܝܗܘܕܝ̈ܐ ܘܐܡܘܬ̈ܐ ܐܚܪ̈ܢܐ. ܦܘܠܘܣ ܫܠܝܚܐ ܐܝܓܗ ܕܐܠܗܐ، ܒܬܟܪܐ ܝܬܘܢ ܕܝܢܐ ܡܘܣܡܝܐ ܠܗ ܥܝܢܘܗ، ܠܐ ܝܠܗ ܒܚܙܝܐ، ܐܡܝܪܗ ܒܐܙܠܬ ܕܪܡܣܘܩ، Damascus، ܘܦܝܫܬ ܬܡܐ ܗܠ ܐܡܪܢܘܟ ܡܘ ܥܒܕܬ. ܫܘܕܪܗ ܚܕ ܐܢܫܐ ܩܕ ܫܡܗ ܝܗܘܐ ܚܢܢܝܐ، Ananias، ܠܐ؟ ܡܫܝܚܐ ܒܐܬܝܐ ܝܠܗ ܩܐ ܚܢܢܝܐ، ܐܡܪܐ ܝܠܗ ܩܬܗ ܩܘ ܚܘܫ ܘܒܣܡ ܠܗ ܦܘܠܘܣ ܫܠܝܚܐ. ܩܡܘܕܝ ܐܡܪܗ ܐܗܐ ܡܢܕܝ؟ ܣܒܒ ܫܡܥܡܘܢ ܡܫܝܚܐ ܡܘ ܝܠܗ ܒܐܡܪܐ، ܣܒܒ ܚܢܢܝܐ ܙܕܥ ܠܗ، ܐܡܪܗ ܦܘܠܘܣ ܫܠܝܚܐ ܐܬܝܐ ܝܠܗ ܩܕ ܡܩܛܠ ܩܬܢ، ܐܬܝܐ ܝܠܗ ܩܕ ܩܛܠ ܘ، you know، ܡܚܝ ܠܢ ܘܥܓܙ ܠܢ، ܕܐܟܝ ܐܙܠܢ ܐܢܐ ܒܣܡܢ ܠܗܘܢ ܥܝܢܬ̈ܗ؟ ܐܝܢܐ ܡܫܝܚܐ ܡܘ ܝܠܗ ܒܐܡܪܐ ܩܐ ܚܢܢܝܐ؟ ܡܐ ܦܬܚܐ؟ ܒܐܡܪܐ ܝܠܗ ܐܗܐ ܝܠܗ instrument ܕܝܝ، ܐܗܐ ܝܠܗ ܪܓܐ ܕܝܝ ܡܦܠܚܢܗ ܩܐ ܡܐ؟ ܐܘܐ ܒܢܒܠ ܠܗ ܗܡܙܡܢ ܕܝܝ ܩܐ ܐܝܟܐ؟ ܩܐ ܐܡܘܬ̈ܐ، ܩܐ Gentiles. ܒܬܟܪܐ ܝܬܘܢ ܫܡܥܘܢ ܟܐܦܐ ܩܐ ܝܗܘܕܝ̈ܐ، ܘܩܐ ܦܘܠܘܣ ܫܠܝܚܐ ܦܝܫܐ ܝܠܗ ܦܪܝܫܐ ܩܕ ܗܘܐ ܫܠܝܚܐ، ܚܕ رسول، ܚܕ apostle، ܩܕ ܢܒܠ ܠܗ ܗܡܙܡܢ ܕܐܠܗܐ ܩܐ ܡܐ؟ ܩܐ ܐܡܘܬ̈ܐ. ܗܕܝܐ ܗܘ ܡܢܕܝ ܝܠܗ ܒܥܒܕܐ ܦܘܠܘܣ ܫܠܝܚܐ ܩܐ ܐܡܘܬ̈ܐ ܕܘܠܗ ܡܕܘܥܐ ܡܢܝ ܝܢܐ ܐܢܐ ܐܡܘܬ̈ܐ، ܟܠ ܕܠܐ ܝܠܗ ܝܗܘܕܝܐ، ܕܝܠܗ ܒܚܝܐ ܓܘ ܐܦܣܘܣ. ܓܘ ܐܦܣܘܣ، ܡܢܝ ܕܠܐ ܝܠܗ ܝܗܘܕܝܐ، ܗܡ ܝܢܐ ܓܪ̈ܝܟܢܝܐ ܘܐܡܘܬ̈ܐ ܐܚܪ̈ܢܐ، ܩܕ ܒܠܟܐ ܐܝܬ ܗܘܐ ܬܡܐ، ܩܕ ܒܚܝܐ ܝܢܐ ܩܕ ܠܐ ܝܢܐ ܝܗܘܕܝܐ، ܩܬܗ ܒܐܡܪܐ ܝܠܗ: ܕܟܘܪܘܢ ܩܕܡܬܐ ܡܘܕܝ ܝܬܘܢ ܗܘܐ، ܝܥܢܝ ܩܕܡܬܐ ܡܢ ܡܘܕܝ ܩܕܡܬܐ؟ ܩܕܡ ܡܫܝܚܐ. ܡܢ ܩܕܡ ܡܫܝܚܐ ܡܘܕܝ ܝܬܘܢ ܗܘܐ ܐܚܬܘܢ؟ ܒܐܡܪܐ ܝܬܘܢ ܗܘܐ ܐܡܘܬ̈ܐ ܒܦܓܪܐ. ܘܩܪܝܐ ܝܬܘܢ ܗܘܐ ܥܘܪ̈ܠܐ ܒܝܕ ܓܙܝܪ̈ܐ ܒܦܓܪܐ. ܝܥܢܝ ܡܘ ܥܘܪ̈ܠܐ؟ ܒܬܟܪܐ ܝܬܘܢ، ܣܒܒ ܝܗܘܐ ܩܕܡܬܐ ܝܗܘܕܝܐ circumcised، ܓܙܝܪ̈ܐ ܝܢܐ. ܐܝܢ ܝܗܘܐ ܗܝ ܡܡܬܐ، ܗܘ ܢܝܫܢܩܐ ܕܐܠܗܐ ܛܠܒ ܠܗ ܡܢ ܐܒܪܗܡ، ܩܐ ܕܗܘ ܩܘܠܐ ܕܐܠܗܐ ܝܗܒܠܗ ܩܐ ܐܒܪܗܡ، ܩܕ ܡܘܕܝ ܩܘܠܐ ܝܗܒܠܗ؟ ܐܡܝܪܗ ܩܬܗ ܒܬ ܒܪܟܢܘܟ ܘܒܬ ܒܪܟܢ ܟܠܗ ܢܣܠܐ ܕܝܘܟ، ܟܠܗ ܒܢܘܢܘܟ ܘܒܢܬܘܟ، ܘܒܬ ܗܘܝ ܠܘܟ ܙܪܥܐ ܒܘܫ ܙܘܕܐ ܡܢ ܕܐܢܐ ܟܘܟܒ̈ܐ ܕܫܡܝܐ. ܘܡܢ ܕܐܗܐ ܐܘܡܬܐ، ܐܗܐ ܐܘܡܬܐ ܒܬ ܐܬܐ ܦܘܪܩܢܐ ܩܐ ܟܠܗ ܐܡܘܬ̈ܐ. So ܐܘܐ ܝܗܘܐ ܩܘܠܐ ܕܐܠܗܐ ܩܐ ܐܒܪܗܡ. ܠܐ، ܐܗܐ ܩܘܠܐ ܥܬܝܩܐ، ܘܐܗܐ ܩܘܠܐ ܩܕ ܦܐܫ ܗܘܐ ܕܟܝܪܐ، ܐܠܗܐ ܒܛܠܒܐ ܝܗܘܐ ܓܙܘܪܬܐ، ܒܛܠܒܐ ܝܗܘܐ circumcision. ܩܕ ܡܘ ܥܒܕܝ ܐܒܪܗܡ ܩܐ ܝܠܗ، ܝܠܗ ܩܐ ܝܠܐ ܕܝܠܗ، ܩܕ ܗܡܫܐ ܕܟܪܝ ܒܓܙܘܪܬܐ، ܩܐ ܡܘܚܘܕܘ ܐܗܐ ܡܢܕܝ، ܩܕ ܡܕܟܪܝ ܐܠܗܐ ܩܘܠܐ ܝܗܒܢ ܝܠܗ، ܩܕ ܐܚܢܢ ܒܬ ܗܘܚ ܐܘܡܬܐ، ܚܕ ܐܢܫܐ ܐܒܪܗܡ ܒܬ ܗܘܝ ܐܘܡܬܐ، ܘܡܢ ܕܗܝ ܐܘܡܬܐ ܒܬ ܐܬܐ ܦܘܪܩܢܐ. ܐܢܐ ܝܗܘܕܝ̈ܐ ܦܝܫܐ ܗܘܘ ܓܙܝܪ̈ܐ، ܦܪܝܫܐ ܗܘܘ، ܗܡܫܐ ܐܡܪܚ ܐܗܐ ܛܝܦܐ ܕܐܠܗܐ ܝܗܘܐ، ܠܐ؟ ܩܐ ܐܝܐ ܡܢ ܩܕܡ ܐܬܝܬܐ ܕܡܫܝܚܐ ܕܐ. ܣܒܒ ܐܠܗܐ ܩܘܠܐ ܝܗܒܠܗ، ܐܚܬܘܢ ܐܢܐ ܒܬ ܗܘܢ ܡܠܟܐ ܩܬܘܟܘܢ، ܐܚܬܘܢ ܒܬ ܛܝܦܝ. ܐܝܢܐ ܐܗܐ ܩܘܠܐ ܕܝܗܒܠܗ ܓܙܘܪܬܐ ܫܒܩ ܠܗ ܝܗܘܕܝ̈ܐ ܩܪܝ ܩܐ ܐܢܫ̈ܐ ܐܚܪ̈ܢܐ ܥܘܪ̈ܠܐ، ܝܥܢܝ ܡܘ؟ ܠܐ ܓܙܝܪ̈ܐ. Uncircumcised. ܒܬܟܪܐ ܝܬܘܢ ܡܠܟܐ ܕܘܝܕ ܕܝܠܗ ܦܠܛܐ، ܦܠܫܐ ܝܠܗ ܡܢ ܓܘܠܝܕ، ܡܘ ܝܠܗ ܒܐܡܪܐ؟ ܡܢܝ ܝܘܬ ܐܢܬ ܠܐ ܓܙܝܪܐ، ܥܘܪܠܐ، uncircumcised، ܐܢܬ ܐܬܬ ܗܡܙܡܬ ܥܠ ܐܠܗܐ ܕܝܝ؟ So ܒܩܪܝܐ ܝܗܘܐ، so ܐܝܐ ܡܘ ܝܗܘܐ؟ ܚܕ ܡܟܦܬܐ ܩܐ ܐܢܫ̈ܐ ܐܚܪ̈ܢܐ. ܐܝܓܗ ܕܩܪܝ ܗܘܘ ܠܗܘܢ uncircumcised، ܚܙܝܬܘܢ ܪܚܩܐ ܡܢܘܟܘܢ ܡܫܠܡܢ̈ܐ، ܩܐ ܐܚܪ̈ܢܐ ܩܪܝ نجس، ܝܢܐ نجس. So ܐܢܐ ܕܐ ܟܐ ܩܪܝ ܗܘܘ ܩܐ ܟܠܗ ܐܡܘ̈ܬܐ ܐܚܪ̈ܢܐ ܩܕ ܠܐ ܝܢܐ ܝܗܘܕܝ̈ܐ، ܟܐ ܩܪܝ ܗܘܘ ܠܗܘܢ uncircumcised، ܥܘܪ̈ܠܐ. ܘܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܬܟܪܐ ܝܬܘܢ ܡܢ ܩܕܡܬܐ، ܡܢ ܩܕܡ ܡܫܝܚܐ ܟܐ ܩܪܝ ܗܘܘ ܠܘܟܘܢ ܥܘܪ̈ܠܐ، ܠܐ ܓܙܝܪ̈ܐ. ܘܚܪܬܐ ܡܢܝ ܩܪܝ ܗܘܘ ܠܘܟܘܢ؟ ܐܡܪܐ ܐܢܝ ܕܝܢܐ ܓܙܝܪ̈ܐ ܒܦܓܪܐ، ܝܥܢܝ ܡܐ؟ ܝܗܘܕܝ̈ܐ. ܐܢܝ ܗܘܘ ܓܙܝܪ̈ܐ ܒܦܓܪܐ، ܠܐ ܝܗܘܕܝ̈ܐ ܝܢܐ circumcised، ܐܢܝ ܩܪܝ ܗܘܘ ܠܘܟܘܢ ܥܘܪ̈ܠܐ. ܚܕ ܡܢܕܝ ܩܕ ܠܐ ܚܒܛܝ ܗܘܘ ܒܝܗ. ܐܡܪܐ ܘܐܢܝ ܕܝܗܘܘ ܩܪܝܐ ܓܙܝܪ̈ܐ، ܝܥܢܝ ܝܗܘܕܝ̈ܐ، ܩܕ ܝܢܐ ܓܙܝܪ̈ܐ ܒܝܕ ܡܢܝ؟ ܒܐܝܕܬ̈ܐ ܕܒܢܝ̈ܢܫܐ. ܩܡܘ ܝܠܗ ܐܗܐ ܡܢܕܝ ܒܐܡܪܐ؟ ܣܒܒ ܒܥܝ ܡܕܥܝ ܠܗܘܢ ܗܝ ܡܥܡܘܕܝܬܐ ܕܝܗܘܕܝ̈ܐ ܒܒܪܢܫܐ، ܗܝ circumcision ܝܥܒܕ ܗܘܐ ܠܗ، ܗܝ ܓܙܪܬܐ ܕܝܠܕ̈ܐ ܙܥܘܪ̈ܐ ܕܓܙܪܝ ܗܘܘ ܠܗ، ܒܐܝܕܬ̈ܐ ܕܐܢܫ̈ܐ ܝܗܘܐ ܦܝܫܐ ܓܙܝܪܐ. ܐܝܢܐ ܐܡܪܐ ܗܕܝܐ circumcision ܕܝܢ ܗܘܝܐ ܝܠܗ ܒܪܘܚܐ ܩܕܝܫܐ ܩܕ ܡܫܝܚܐ ܝܗܒܠܗ ܠܗ. ܗܘܝܚ ܐܚܢܢ ܡܥܡܘܕܝܬܢ ܝܠܗ ܒܕܗܘ ܪܘܚܐ ܩܕܝܫܐ ܕܒܐܡܪܐ ܝܠܗ ܓܒܐ. So ܗܘܝܚ ܓܙܝܪ̈ܐ ܠܐ ܒܐܝܕܬ̈ܐ ܕܐܢܫ̈ܐ، ܐܝܢܐ ܒܐܝܕܬ̈ܐ ܕܐܠܗܐ. ܒܓܙܪܢ ܝܠܗ ܡܘ؟ ܒܕܐܝܢ ܗܘܝܚ ܐܚܢܢ ܡܥܡܘܕܝܬܐ ܒܫܩܠܚ ܒܪܘܚܐ ܩܕܝܫܐ. So ܐܡܪܐ ܝܠܗ ܩܬܗ، ܓܪܓܐ 12، ܒܗܝ ܥܕܢܐ، ܝܥܢܝ ܗܝ ܩܕܡܬܐ، ܡܢ ܩܕܡ ܗܘܝܬܘܢ ܗܘܐ ܐܚܢܘܟܘܢ ܡܫܝܚܝ̈ܐ، ܕܠܐ ܡܫܝܚܐ ܝܬܘܢ ܗܘܐ، ܘܢܘܟܪܝܐ ܡܢ ܒܢܝ̈ ܡܕܝܢܬܐ ܕܝܣܪܝܠ، ܘܪܚܩܐ ܡܢ ܘܥܕܐ ܘܩܘܠܐ، ܕܠܐ ܗܝܒܝ ܘܕܠܐ ܐܠܗܐ ܓܘ ܕܐܗܐ ܥܠܡܐ. ܣܒܒ ܡܦܪܡܘܝܐ ܝܠܗ ܕܐܟܝ ܝܬܘܢ ܗܘܐ ܩܕܡܬܐ ܕܠܐ ܐܠܗܐ، ܣܒܒ ܠܐ ܝܕܥܝ ܗܘܘ. ܐܢ ܐܢܫ̈ܐ ܕܝܢܐ ܒܚܝܐ ܬܡܐ ܠܐ ܝܕܥܝ ܗܘܘ ܩܡܘ. ܨܠܡܢ ܠܐܟܐ، ܚܕ ܡܢܕܝ ܬܚܡܢܘܢ ܕܐ ܒܘܬ ܝܗܘܕܝ̈ܐ ܕܝܗܘܘ ܒܚܝܐ ܓܘ ܐܦܣܘܣ. ܐܢܐ ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܩܘܠܐ، ܐܝܬ ܗܘܐ ܠܗܘܢ ܢܒܝ̈ܐ، ܐܝܬ ܗܘܐ ܠܗܘܢ ܟܬܒܐ، ܐܝܬ ܗܘܐ ܠܗܘܢ ܕܘܟܬܐ ܓܡܥܬܐ ܝܥܒܕܝ ܗܘܘ ܟܠܗ ܫܘܠܢ̈ܐ ܕܐܠܗܐ ܒܥܝܐ ܗܘܘ ܡܢܗ، ܠܐ؟ ܐܝܢܐ ܝܐ ܪܒ، ܟܠܝܗܝ ܥܒܕܝ ܗܘܘ ܠܗ ܐܗܐ ܡܢܕܝ؟ ܠܐ، ܚܕܟܡܐ ܡܢܗ ܒܠܟܐ ܠܐ ܥܒܕܝ ܗܘܘ ܐܢܐ ܡܢܕܝܢ̈ܐ. ܠܐ ܝܗܘܐ ܟܠ ܝܗܘܕܝܐ 100 ܩܐ 100 ܥܒܕܐ ܐܢ ܫܘܠܢ̈ܐ، ܐܢ ܩܢܘܢ̈ܐ ܕܡܘܫܐ ܥܒܕܐ ܗܘܐ ܓܘ ܚܝܘܬܗ. ܠܐ، ܠܐ ܝܗܘܐ ܒܢܛܪܐ ܒܠܟܐ. So، ܗܕܝܐ ܐܢܐ ܝܗܘܕܝ̈ܐ ܒܚܝܐ ܝܢܐ ܓܘ ܐܦܣܘܣ، ܘܪܒܐ ܚܕܟܡܐ ܝܢܐ، ܝܥܢܝ ܡܘܕܒܩܐ ܡܢ ܐܢܫ̈ܐ ܕܐܦܣܘܣ ܩܕ ܒܚܝܐ ܝܢܐ ܬܡܐ، ܝܢ ܓܪ̈ܝܓܢܝܐ ܝܢܐ، ܝܢ ܪ̈ܗܘܡܝܐ، ܡܢܝ ܕܝܢܐ ܬܡܐ، ܩܕ ܕܘܢܐ ܒܚܝܐ. ܐܢܐ ܝܗܘܕܝ̈ܐ ܐܝܬ ܠܗܘܢ ܥܕܬܐ ܕܓܢܗ، ܐܝܬ ܠܗܘܢ ܕܝܢܐ ܕܓܢܗ، ܩܢܘܢܐ ܕܓܢܗ، ܘܒܝܕܥܝܐ ܝܢܐ ܩܐ ܐܠܗܐ. ܒܐܬܝܐ ܝܢܐ ܒܚܝܐ ܠܐܟܐ، ܗܘܝܐ ܝܗܘܐ ܬܪܝ ܣܗܡܐ. ܚܕ ܣܗܡܐ ܡܢܗ ܗܘ ܕܠܐ ܝܗܘܐ ܒܕܒܩܐ ܩܢܘܢܐ 100 ܩܐ 100، ܡܘܕܝ ܝܗܘܐ ܥܒܕܐ؟ ܒܪܫܚܐ ܝܗܘܐ ܢܝܚܐ ܢܝܚܐ ܗܘܝܐ ܡܐܟ ܕܐܢܐ ܚܢܦ̈ܐ، ܡܐܟ ܕܐܢܐ ܓܪ̈ܝܓܢܝܐ ܕܝܢܐ ܒܚܝܐ ܕܠܐ ܐܠܗܐ. ܐܣܡ ܓܢܗ ܠܐ ܝܗܘܐ ܡܣܩܘܕܐ ܓܢܗ ܩܕ ܡܕܥ ܠܗܘܢ ܒܙܐ ܕܐܠܗܐ. ܐܝܢܐ ܒܪܫܚܐ ܝܗܘܐ ܐܢܐ ܒܣܓܕܐ ܝܗܘܐ ܩܐ ܨܢܡ̈ܐ، ܒܬܟܪܐ ܝܬܘܢ ܐܡܝܪܢ ܕܝܢ ܝܗܘܐ ܚܕ ܬܡܐ ܒܘܫ ܩܝܡܬܐ ܓܘܪܬܐ ܘܣܓܕܝ ܗܘܘ ܠܗ ܚܕ ܐܠܗܬܐ. ܕܝܢܐ ܩܕ ܝܗܘܐ ܬܡܐ ܓܘ ܐܦܣܘܣ. So، ܐܢܐ ܕܝܙܝ ܗܘܘ ܒܠܟܐ ܣܓܕܝ ܗܘܘ، ܐܝܬ ܗܘܐ ܚܕܟܡܐ ܝܗܘܕܝ̈ܐ، ܐܝܢܐ ܚܝܫܐ ܝܗܘܐ ܒܬܪ ܗܘܝ ܗܘܘ ܡܐܟ ܐܢܫ̈ܐ ܕܐܦܣܘܣ، ܥܒܕܐ ܝܗܘܐ ܡܐܟ ܕܝܗܝ. ܠܐ؟ ܘܚܕܟܡܐ ܡܢ ܝܗܘܕܝ̈ܐ ܕܒܝܩܐ ܝܗܘܘ ܩܢܘܢܐ ܕܡܘܫܐ، ܘܟܠ ܡܢܕܝ ܕܒܝܩܐ ܗܘܐ ܒܠܒܐ ܕܘܙ، ܐܢܝ ܡܘܕܝ ܝܗܘܐ ܥܒܕܐ؟ ܐܨܠܢ ܠܐ ܚܒܛܝ ܗܘܘ ܓܘ ܕܐܢܐ ܐܚܪ̈ܢܐ. ܟܐ ܚܫܒܝ ܗܘܘ ܠܗܘܢ، ܐܡܪܐ ܐܘܦ ܛܠܢܝܬܐ، ܐܢ ܛܠܢܝܬܐ ܕܚܕ ܐܢܫܐ ܕܝܠܗ، ܐܢܐ ܕܝܘܚ ܒܩܪܝܐ ܥܘܪ̈ܠܐ، ܐܢܐ ܕܝܘܚ ܒܩܪܝܐ Gentiles، ܝܢ ܐܡܘ̈ܬܐ، ܠܐ ܒܥܝ ܗܘܐ ܛܠܢܝܬܐ ܕܩܝܬܐ ܗܘܐ ܒܛܠܢܝܬܐ ܕܐܢܝ، ܚܫܒܝ ܗܘܘ ܫܘܚܛܢ ܠܗܘܢ ܐܢ ܐܗܐ ܡܢܕܝ ܗܘܐ ܠܗܘܢ، نجس ܗܘܐ ܠܗܘܢ. So، ܒܕܐܗܐ ܐܘܪܚܐ، ܠܐ ܐܢܐ ܗܝܘܪܐ ܝܗܘܘ ܐܢ ܕܝܗܘܐ ܦܠܛܐ ܗܘܝܐ ܡܐܟ ܕܝܗܝ، ܠܐ ܡܪܐ ܗܘܐ ܩܐ ܒܘܬ ܐܠܗܐ، ܘܠܐ ܐܢܐ ܕܝܗܘܐ ܐܠܗܐ ܒܝܕܥܝܐ ܗܘܐ ܒܓܢܗ. So ܐܢܐ ܦܝܫܐ ܝܗܘܘ، ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ، ܕܠܐ ܡܫܝܚܐ ܝܬܘܢ ܗܘܐ، ܕܠܐ ܐܠܗܐ ܝܬܘܢ ܗܘܐ، ܩܘܠܐ ܠܝܬ ܗܘܐ ܠܘܟܘܢ ܚܕ ܩܘܠܐ ܩܕ ܗܘ ܩܘܠܐ ܕܝܗܘܐ ܩܐ ܐܠܗܐ ܝܗܒܐ ܩܐ ܝܗܘܕܝ̈ܐ، ܩܐ ܐܒܪܗܡ، ܐܢܐ ܠܝܬ ܗܘܐ ܠܗܘܢ ܗܘ ܡܢܕܝ، ܣܒܒ ܠܐ ܝܗܘܐ ܦܝܫܐ ܡܘܦܪܡܐ ܒܙܐ، ܘܠܐ ܝܗܘܐ ܒܝܕܥܝܐ ܩܐ ܐܠܗܐ. ܠܐ؟ So ܐܡܪܐ ܗܕܟܐ ܝܬܘܢ ܗܘܐ. ܐܝܢܐ ܗܕܝܐ، ܓܪܓܐ 13. ܡܢ ܩܕܡ ܐܙܠܚ ܥܠ ܗܕܝܐ، ܗܕܝܐ ܗܡܙܘܡܐ ܝܠܗ ܒܙܐ ܩܕܡܬܐ، ܡܐ ܐܝܬ ܠܗ ܒܘܩܪܐ ܒܘܬ ܗܠ ܗܕܝܐ ܐܢܐ ܓܪܓܐ ܕܗܘܡܙܡ ܠܢ؟ ܣܒܒ ܗܡܙܘܡܐ ܝܠܗ ܒܙܐ ܕܐܡܘ̈ܬܐ، ܒܙܐ ܕGentiles ܕܚܝܝ ܗܘܘ ܓܘ ܐܦܣܘܣ ܡܢ ܩܕܡ ܗܘܝ ܗܘܘ ܡܫܝܚܝ̈ܐ. ܐܝܬ ܒܘܩܪ̈ܐ؟ No? Okay. ܗܕܝܐ، ܒܐܡܪܐ ܝܠܗ ܩܬܝܗܝ، ܐܝܢܐ ܗܕܝܐ ܡܘ ܗܘܐ ܠܘܟܘܢ؟ ܒܐܡܪܐ ܗܕܝܐ ܒܝܫܘܥ ܡܫܝܚܐ، ܐܚܬܘܢ ܕܝܬܘܢ ܗܘܐ ܩܕܡܝܬܐ ܪܚܩܐ، ܦܝܫܠܘܟܘܢ ܩܘܪܒܢܐ ܒܡܘ؟ ܒܕܡܐ ܕܡܫܝܚܐ. ܣܒܒ ܐܘܢ ܝܠܗ ܫܠܡܢ، ܐܘܢ ܥܒܝܕܐ ܠܗ ܬܪܘܢ ܚܕ، ܒܝܕ ܦܓܪܗ ܬܠܝܚ ܠܗ ܓܘܕܐ ܕܦܪܝܫܐ ܝܗܘܐ ܩܬܢ ܡܥܘܕܠܐ ܘܒܘܛܠ ܠܗ ܗܝ ܕܫܡܢܝܘܬܐ. So ܡܘ ܝܠܗ ܗܘܝܐ ܠܐܟܐ ܗܕܝܐ؟ ܝܥܢܝ ܨܠܡܢܘܢ ܗܡܙܘܡܐ ܝܠܗ ܦܘܠܘܣ ܫܠܝܚܐ ܒܟܬܒܐ ܩܐ ܕܐܢܝ ܐܡܘ̈ܬܐ. ܗܕܝܐ Gentiles address ܥܒܕܐ ܝܠܗ. ܠܐ ܩܐ ܝܗܘܕܝ̈ܐ، ܩܐ ܕܐܢܝ ܕܝܢܐ ܬܙܐ ܗܘܝܐ ܡܫܝܚܝ̈ܐ ܘܩܕܡܬܐ ܠܐ ܝܕܥܝ ܗܘܘ ܩܐ ܐܠܗܐ. So ܩܬܝܗܝ ܒܐܡܪܐ ܝܠܗ ܕܐܟܝ ܝܬܘܢ ܗܘܐ ܕܠܐ ܩܘܠܐ ܘܠܐ ܗܝܒܝ ܘܠܐ ܗܝܟ ܡܢܕܝ، ܐܝܢܐ ܗܕܝܐ ܒܡܘ؟ ܒܕܡܐ ܕܡܪܢ، ܒܕܗܘ ܦܓܪܗ ܦܝܫܠܗ ܕܒܝܚܐ ܩܬܢ. ܐܘܢ ܝܠܗ ܫܠܡܢ. ܫܠܡܢ ܝܥܢܝ ܩܡܘ ܒܐܡܪܐ ܝܠܗ ܫܠܡܢ؟ ܣܒܒ ܐܝܬ ܗܘܐ ܦܘܪܫܘܢܝܐ ܕܐܡܪܚ نجس ܒܐܡܪܐ ܝܠܗ. ܐܝܢܐ ܒܬܪ ܕܗܘܝܐ ܝܢܐ ܐܢܐ ܟܪ̈ܣܛܝܢܐ، ܒܬܪ ܕܒܩܒܠܘܗ ܝܢܐ ܪܘܚܐ ܩܕܝܫܐ، ܟܠܗ ܗܘܝܐ ܝܢܐ ܚܕ. ܝܥܢܝ ܡܘ ܝܠܗ ܒܥܝܐ ܗܡܙܡ؟ ܐܡܝܪܢ ܚܕ ܡܢ ܣܒܒ̈ܐ ܐܗܐ ܒܟܬܒܐ ܝܠܗ ܐܦܣܘܣ، ܚܕ ܝܠܗ ܡܚܙܝ ܥܕܬܐ ܕܡܫܝܚܐ، ܪܘܚܢܐܝܬ ܕܐܟܝ ܦܝܫܠܗ ܫܘܬܐܣܬܐ، ܗܘ ܡܢܕܝ ܐܚܪܢܐ ܕܡܘ ܝܠܗ ܗܡܙܘܡܐ ܒܙܘ ܠܐܟܐ؟ Unity، ܚܕܘܬܐ. ܒܙܐ ܕunity، ܚܕܢܝܘܬܐ ܕܦܓܪܐ ܕܡܪܢ. ܣܒܒ ܗܕܝܐ ܦܪܒܠܡܐ ܠܐܟܐ ܐܝܬ ܗܘܐ ܓܘ ܐܦܣܘܣ، ܦܪܒܠܡܐ ܡܘ ܝܗܘܐ؟ ܝܗܘܕܝ̈ܐ ܒܚܫܒܐ ܝܗܘܘ ܩܕ ܐܚܢܢ، ܐܘܦܢ ܕܝܘܚ ܒܘܫ ܚܕܟܐ ܓܘ ܕܐܗܐ ܡܕܝܢܬܐ، ܐܝܢܐ ܐܚܢܢ ܝܘܚ ܝܠܕ̈ܐ ܕܩܘܠܐ، ܐܚܢܢ ܝܕܥܚ ܩܐ ܐܠܗܐ، ܐܚܢܢ ܗܝ ܩܕܡܝܬܐ ܩܬܢ ܝܗܘܐ. ܒܬܟܪܐ ܝܬܘܢ ܐܘܦ ܡܫܝܚܐ ܕܐܡܪܐ ܝܠܗ ܩܐ ܬܠܡܝ̈ܕܗ ܩܕܡܬܐ ܩܐ ܝܗܘܕܝ̈ܐ، ܚܪܬܐ ܩܐ ܐܡܘ̈ܬܐ ܡܫܚܕܝܬܘܢ. So ܐܝܟܐ ܕܝܐܙܠܝ ܗܘܘ ܩܕܡܬܐ ܡܫܚܕܝ ܗܘܘ، ܝܐܙܠܝ ܗܘܘ synagogue، ܐܢܐ ܕܘܟܢ̈ܐ ܕܗܝܟܠܐ ܕܝܗܘܕܝ̈ܐ، ܩܕ ܐܝܟܐ ܕܓܡܥܝ ܗܘܘ، ܬܡܐ ܟܐ ܡܫܚܕܝ ܗܘܘ ܩܕܡܬܐ، ܚܪܬܐ ܩܐ ܢܘܟܪ̈ܝܐ. So ܐܢܐ ܫܘܗܪܐ ܐܝܬ ܗܘܐ ܠܗܘܢ ܩܕ ܐܚܢܢ ܦܪܝܫܐ ܝܘܚ ܡܢ ܕܐܢܐ ܐܚܪ̈ܢܐ. ܘܐܢܐ ܐܚܪ̈ܢܐ ܕܐܝܬ ܗܘܐ ܠܗܘܢ ܫܘܗܪܐ ܕܡܘ؟ ܫܘܗܪܐ ܝܗܘܐ ܐܚܢܢ ܒܘܫ ܪܒܐ ܝܘܚ، ܘܐܝܐ ܡܕܝܢܬܐ ܕܝܢ ܝܠܗ. So ܐܢܐ ܕܫܘܗܪܐ، ܐܢ ܕܝܢܐ Gentiles، ܐܡܘ̈ܬܐ ܐܚܪ̈ܢܐ، ܒܘܫ ܝܢܐ ܪܒܐ ܬܡܐ، ܐܘܦܢ ܕܝܢܐ ܐܢ ܕܬܪܝ ܒܐܬܝܐ ܝܢܐ. ܩܕܡܬܐ ܟܬܒܐ ܩܬܝܗܝ ܡܫܚܘܕܐ ܝܢܐ ܩܬܝܗܝ، ܩܐ ܕܐܢܐ ܕܝܢܐ ܬܡܐ، ܚܪܬܐ ܡܫܚܘܕܐ ܝܢܐ ܩܐ ܕܐܢ ܕܝܢܐ Gentile، ܩܐ ܝܗܘܕܝ̈ܐ ܩܕܡܬܐ، ܩܐ ܕܐܢ ܐܚܪ̈ܢܐ. So ܐܝܬ ܗܘܐ ܚܕ ܦܘܪܫܘܢܝܐ، ܚܙܝܬܐ ܕܟܠ ܚܕ ܒܚܙܝܐ ܝܗܘܐ ܓܢܗ ܦܪܝܫܐ ܡܢ ܕܗܘ ܐܚܪܢܐ. ܒܠܟܐ ܐܝܟ ܒܪܢܫܐ، ܗܕܝܐ ܐܗܐ problem ܗܘܝܐ، ܐܢܐ ܝܗܘܕܝ̈ܐ ܝܢܐ، ܗܡܫܐ ܠܐ ܝܗܘܐ ܒܚܒܛܐ ܒܝܕ ܐܢܐ ܕܗܘܐ ܠܗܘܢ ܡܫܝܚܝ̈ܐ، ܘܐܢܐ ܐܚܪ̈ܢܐ ܕܗܘܐ ܠܗܘܢ ܡܫܝܚܝ̈ܐ، ܐܝܢܐ ܗܠܐ ܒܚܙܝܐ ܝܗܘܐ ܦܘܪܫܘܢܝܐ ܒܝܠ ܓܢܗ. ܠܐ؟ ܐܚܢܢ ܒܪܢܫܐ، ܐܢ ܐܡܪܢܘܟܘܢ، ܡܘ ܝܗܘܐ solution، ܐܢ ܐܢܐ ܠܐ ܝܗܘܐ ܒܪܫ ܚܕ ܐܘܪܚܐ ܡܥܘܕܠܐ، ܡܘ ܡܨܝ ܥܒܕܝ ܗܘܐ؟ ܐܝܟ ܒܪܢܫܐ ܬܚܡܢܬܐ ܕܓܢܢ ܡܘ ܒܥܒܕܚ ܗܘܐ؟ ܒܐܡܪܚ، okay، ܐܗܐ ܡܠܬ ܝܗܘܕܝ̈ܐ ܘܐܢܐ ܝܢܐ ܓܪ̈ܝܟܢܝܐ، ܕܐܟܝ ܫܪܚ ܠܗ ܐܗܐ ܟܬܪܐ؟ ܩܕ ܠܐ ܝܢܐ ܒܥܝܐ ܚܒܛܝ ܪܒܐ ܡܥܘܕܠܐ. ܚܕ ܥܕܬܐ ܡܬܝܒܐ. ܒܝܢܐ؟ ܚܕ ܥܕܬܐ ܡܬܝܒܐ ܩܐ ܟܠ ܚܕ ܡܢܕܝ. ܠܐ، ܐܡܪܢ ܩܕ ܫܪܚ ܠܗ ܐܗܐ ܟܬܪܐ، ܣܒܒ ܠܐ ܝܢܐ ܒܪܫ ܚܕ ܡܥܘܕܠܐ. بالعكس، ܒܐܡܪܝ ܗܘܐ ܒܪܢܫܐ، ܒܐܡܪܚ ܗܘܐ، ܠܐ ܡܡܪܚ ܠܗ ܪܫܢ، ܥܒܕܚ ܬܪܝ ܥܘܡܪ̈ܢܐ، ܚܕ ܩܐ ܓܪ̈ܝܟܢܝܐ، ܚܕ ܩܐ ܝܗܘܕܝ̈ܐ. ܝܢ ܚܕ ܥܘܡܪܐ، ܩܕܡܬܐ، ܩܕܡܬܐ ܐܬܝ ܝܗܘܕܝ̈ܐ، ܚܪܬܐ ܐܬܝ. ܡܐܟ ܕܝܘܚ ܥܒܕܐ ܐܪ̈ܡܢܝܐ ܩܕܡܬܐ. Thank you. ܐܝܢܐ ܐܗܐ ܡܢܕܝ ܝܠܗ ܗܘ ܡܢܕܝ ܕܡܫܝܚܐ ܒܥܝ ܠܗ؟ ܐܚܢܢ ܒܪܢܫܐ ܐܗܐ ܡܢܕܝ ܥܒܕܚ ܡܢ ܙܒܘܢܘܬܐ. ܐܕܝܘܡ ܝܘܡܐ ܕܐܗܐ ܡܢܕܝ ܗܘܝܐ ܝܠܗ، ܦܪܫܚ ܚܕܟܡܐ ܡܢܕܝܢ̈ܐ ܒܘܬ ܐܝܬܢ ܦܘܪܫܘܢܝܐ ܒܠܫܢܐ، ܒܡܐܝܟܐ ܝܘܚ ܐܬܝܐ، ܒܝܘܠܦܢܐ، ܒdenominations، ܒܪܒܐ ܡܢܕܝܢ̈ܐ ܦܪܫܚ ܥܕܬ̈ܐ ܩܕ ܠܐ ܝܢܐ ܗܘܝܐ ܚܘܝܕܐ ܐܝܟ ܕܡܫܝܚܐ ܨܘܠܐ ܠܗ. ܗܘ ܠܝܠܐ ܕܦܐܫ ܗܘܐ ܕܒܝܩܐ ܨܘܠܐ ܠܗ ܒܘܬ ܚܕܢܝܘܬܐ ܕܥܕܬܗ. ܐܗܐ ܥܕܬܝ، ܐܢܐ ܕܝܢܐ ܒܐܬܝܐ ܒܥܝܐ ܝܠܗ ܚܕ ܗܘܝ. ܩܐ ܒܘܬ ܗܕܟ ܠܐܟܐ ܐܗܐ solution ܠܐ ܝܠܗ ܗܘܝܐ، ܐܝܢܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܪܓ ܝܕܥܝܬܘܢ ܝܬܘܢ ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܟܠܘܟܘܢ ܐܝܬܢ ܓܘܘܟܘܢ ܪܘܚܐ ܩܕܝܫܐ ܕܒܣܝܪܘܟܘܢ ܝܠܗ، ܥܒܕܘܟܘܢ ܝܠܗ ܚܕ. ܠܝܬܢ ܦܘܪܫܘܢܝܐ ܓܘܘܟܘܢ. ܠܐ ܓܪܓ ܚܙܝܬܘܢ ܚܕ ܐܢܫܐ ܒܘܫ ܥܠܠ ܡܢ ܕܗܘ ܐܚܪܢܐ. ܒܥܐ ܡܕܥܝ ܐܗܐ ܡܢܕܝ ܩܕ ܗܠ ܐܕܝܘܡ ܝܘܡܐ ܡܦܫܡܢܬܐ ܝܠܗ ܩܕ ܐܝܬܢ ܓܘ ܚܕ ܥܘܡܪܐ ܕܐܝܬ ܦܘܪܫܘܢܝܐ، ܐܢܫ̈ܐ ܒܓܫܩܝ ܥܠ ܐܢܫ̈ܐ ܐܚܪ̈ܢܐ ܩܕ ܐܚܢܢ ܒܘܫ ܝܕܥܚ ܟܬܒܐ ܩܕܝܫܐ ܡܢ ܕܐܢܝ ܐܚܪ̈ܢܐ. ܐܚܢܢ ܒܘܫ class ܐܝܬܠܢ ܡܢ ܕܐܢܝ ܐܚܪ̈ܢܐ. ܐܚܢܢ ܐܬܝܚ ܡܢ ܕܐܗܐ ܐܬܪܐ، ܐܢܝ ܐܚܪ̈ܢܐ ܐܬܝܐ ܝܢܐ ܡܢ ܕܗܘ ܐܬܪܐ. ܐܢܝ ܚܣܝܬ̈ܐ ܗܕܟܐ ܝܢܐ، ܐܚܢܢ ܚܣܝܬ̈ܢ ܠܐ ܝܢܐ ܗܕܟܐ. ܒܫܒܩܐ ܝܢܐ ܦܘܪܫܘܢܝܐ ܗܘܝ ܒܝܢܢ. ܒܬ ܚܙܚ ܦܘܠܘܣ ܫܠܝܚܐ ܓܘ ܟܬܒܐ ܐܚܪܢܐ ܡܕܘܥܐ ܝܠܗ، ܠܐ ܗܘܝܐ ܬܚܡܢܬܢ ܡܘܕܝ ܝܠܗ ܦܪܫܢ ܡܘܕܠܐ. ܣܒܒ ܐܢܐ ܡܢܕܝܢ̈ܐ ܕܝܢܐ ܦܪܫܢ ܪܒܐ ܒܘܫ ܙܥܘܪ̈ܐ ܝܢܐ ܡܢ ܡܢܕܝܢ̈ܐ ܕܝܢܐ ܒܣܝܪܢ. ܐܢ ܡܢܕܝܢ̈ܐ ܕܝܢܐ ܒܣܝܪܢ ܡܘܕܝ ܝܢܐ؟ ܒܢܘܢ̈ܐ ܕܐܠܗܐ، ܪܘܚܐ ܩܕܝܫܐ ܐܝܬܠܢ، ܚܕ ܡܥܡܘܕܝܬܐ، ܚܕ ܟܬܒܐ ܩܕܝܫܐ، ܠܫܢܢ ܐܬܘܪܝܐ ܕܐܟܝ ܝܠܗ ܐܚܢܢ ܗܡܙܘܡܐ. ܐܢܐ ܡܢܕܝܢ̈ܐ ܪܒܐ ܪܒܐ ܒܘܫ ܓܘܪ̈ܐ ܝܢܐ ܘܐܢܢܩܝܐ ܝܢܐ ܡܢ ܡܢܕܝܢ̈ܐ ܙܥܘܪ̈ܐ ܩܕ ܐܡܪܚ ܦܠܢ ܝܠܗ ܡܢ ܚܕ ܡܠܬ ܗܠܐ، ܐܢܐ ܠܐ ܝܘܢ ܡܢ ܕܐܝܐ ܡܠܬ. ܐܘܐ ܗܕܟܐ ܝܠܗ ܗܡܙܘܡܐ، ܐܘܐ ܩܪܝܐ ܝܠܗ، ܐܘܐ ܠܐ ܝܠܗ ܩܪܝܐ، ܠܐ ܝܠܗ ܡܢ level ܕܝܝ. ܐܢܐ ܡܢܕܝܢ̈ܐ ܠܐ ܐܬܝ ܡܢ ܐܠܗܐ. ܐܚܢܢ ܒܪܢܫܐ ܘܣܛܢܐ ܩܕ ܦܪܫ ܠܗ ܦܓܪܐ ܕܡܪܢ، ܐܢܐ ܦܘܪܫܘܢܝܐ ܒܕܪܝܐ. ܐܡܝܢ. ܠܐܟܐ ܦܘܠܘܣ ܫܠܝܚܐ ܡܕܘܥܐ ܝܠܗ ܩܕ ܡܫܝܚܐ ܝܠܗ ܫܠܡܢ، ܐܘܢ ܩܡ ܣܝܪ ܠܢ. ܐܘܢ ܟܕ ܐܚܢܘܟܘܢ ܐܝܬܢ ܗܘܐ ܥܘܪ̈ܠܐ، نجس، ܟܐ ܓܢܓܙܚ ܗܘܐ ܡܢܘܟܘܢ، ܩܡ ܥܒܕ ܠܢ ܚܕ ܡܢܘܟܘܢ. ܣܒܒ ܐܘܢ ܗܕܝܐ ܐܝܟ ܝܗܘܕܝܐ ܗܡܙܘܡܐ ܝܠܗ. ܐܚܢܢ ܝܗܘܕܝ̈ܐ ܘܐܚܢܘܟܘܢ ܗܘܐ ܠܢ ܚܕ ܒܕܗܘ ܫܠܡܐ ܕܡܪܢ ܩܕ ܥܒܕ ܠܗ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܓܪܓܐ ܕ15 ܦܩܕ. ܪܒܝ، ܚܕ ܒܘܩܪܐ ܝܠܗ. ܦܩܕ، ܝܥܢܝ. ܐܗܐ ܓܘ ܐܦܣܘܣ ܝܠܗ. ܗܐ. ܐܬܐ ܓܘ ܕܐܗܐ ܐܦܣܘܣ ܕܐܢ ܒܬ ܐܚܪܢܐ ܡܐܟ ܪ̈ܗܘܡܝܐ، ܡܐܟ ܓܪ̈ܝܟܢܝܐ، ܡܐܟ ܬܘܪ̈ܟܝܐ، ܡܐܟ ܟܠ ܐܢܝ. ܚܘܒ، ܗܕܝܐ، ܩܐ ܛܘܦܣܐ ܒܩܘܪܝ. ܐܢܝ ܐܬܪ̈ܘܬܐ ܡܐܟ ܐܬܪܐ ܕܪܗܘܡ، ܡܐܟ ܐܬܪܐ ܕܓܪܝܟ. ܗܐ. ܗܝ ܥܕܢܐ ܟܪ̈ܣܛܝܢܐ ܗܘܘ ܝܢ ܠܐ؟ ܠܐ، ܐܝܐ ܬܙܐ ܝܠܗ ܥܕܬܐ، ܗܐ. ܐܘܟܝ، ܗܕܝܐ ܐܗܐ ܡܣܠܐ ܝܠܗ ܒܐܬܝܐ. ܗܐ. ܗܘܝܐ ܝܠܗ ܚܕ ܕܘܪܫܘܢܝܐ ܒܝܠ ܕܐܢܝ ܐܢܫ̈ܐ ܓܪ̈ܝܟܢܝܐ ܩܕ ܝܢܐ ܓܘ ܐܦܣܘܣ، ܗܐ. ܡܢ ܓܪ̈ܝܟܢܝܐ ܩܕ ܝܢܐ ܓܘ Greece. ܐܘܟܝ. ܗܘܝܐ ܝܠܗ ܚܕ ܦܘܪܫܘܢܝܐ ܡܢ ܕܐܢܝ ܪ̈ܗܘܡܝܐ ܩܕ ܝܢܐ ܓܘ ܐܦܣܘܣ، ܡܢ ܕܐܢܝ ܪ̈ܗܘܡܝܐ ܩܕ ܝܢܐ ܓܘ ܪܗܘܡ. ܐܘܟܝ. Caesar of Rome، ܐܗܐ ܚܕ ܡܢܕܝ ܠܐ ܩܒܠ ܗܘܐ ܠܗ. ܐܘܟܝ. ܒܣ ܐܗܐ ܡܘܓܒ ܨܦܝ ܝܠܗ. ܐܗܐ ܝܠܗ ܒܘܩܪܐ، ܐܗܐ ܡܘܓܒ ܨܦܝ ܝܠܗ. ܪܗܘܡ ܓܢܗ ܠܝܬ ܗܘܐ، ܚܢܦܐ ܝܗܘܐ. ܠܐ ܗܡܢܝ ܗܘܐ ܠܐܠܗܐ، ܠܝܬ ܗܘܐ ܗܝܟ ܡܢܕܝ. ܐܝܬ ܐܢܝ ܪ̈ܗܘܡܝܐ ܩܕ ܝܢܐ ܓܘ ܐܦܣܘܣ ܝܢܐ ܒܝܕܥܝܐ ܩܐ ܡܫܝܚܐ، ܣܒܒ ܦܘܠܘܣ ܫܠܝܚܐ ܝܠܗ ܡܟܪܘܙ ܩܬܝܗܝ. ܐܘܐ ܝܠܗ ܦܘܪܫܘܢܝܐ ܒܝܢܬܝܗܝ. ܐܚܟܝ ܐܝܪܘܐ ܪ̈ܗܘܡܝܐ ܝܢܐ، ܐܝܢܐ ܪܗܘܡ ܕܪܗܘܡ، ܗܐ، ܝܥܢܝ ܐܢ ܠܐ ܝܘܢ ܒܝܕܥܝܐ ܐܢ ܦܘܪܡܝ ܠܝ question ܕܝܘܟ، ܩܕ ܐܢܐ ܕܝܢܐ ܩܒܘܠܐ ܡܫܝܚܐ، ܗܕܝܐ ܓܪ̈ܝܟܢܝܐ ܩܕ ܝܢܐ ܓܘ ܐܦܣܘܣ، ܩܒܘܠܐ ܝܢܐ ܡܫܝܚܐ، ܡܪܐ ܕܒܕܪܫܐ ܝܢܐ ܡܢ ܐܚܪܢܐ؟ ܒܕܪܫܐ ܝܢܐ ܡܢ ܕܐܢܝ ܓܪ̈ܝܟܢܝܐ ܩܕ ܝܢܐ ܓܘ Greece. ܩܕ ܠܐ ܝܢܐ ܟܪ̈ܣܛܝܢܐ. ܠܐ ܝܢܐ ܟܪ̈ܣܛܝܢܐ. ܗܐ، ܐܝܬ ܗܕܝܐ ܠܐܟܐ ܡܘܕܝ ܝܠܗ؟ ܐܗܐ ܚܒܪܘܟ ܠܐ ܩܒܠܢ ܒܘܬ ܕܪܫܬܐ، ܩܡܘ؟ ܣܒܒ ܟܪܣܛܝܢܘܬܐ ܠܐ ܝܠܗ ܡܐܟ ܡܫܠܡܢܘܬܐ. ܒܫܠܒܐ ܝܗܒܝ ܗܘܐ، ܒܚܘܒܐ. Greek ܒܘܬ ܦܠܫܐ. ܗܐ، ܐܠܐ ܡܪܢ ܕܪܩܘܒܠܘܬܐ ܒܗܘܝܐ. ܒܝܕܥܝܐ ܥܠ ܗܡܙܡܢ ܕܐܠܗܐ، ܐܝܢܐ ܕܘܪܫܐ ܝܠܗ ܕܘܪܫܐ ܒܘܬ ܡܘ؟ ܕܘܪܫܐ ܝܠܗ ܒܘܬ ܡܟܪܙܬܐ ܕܗܡܙܡܢ ܕܐܠܗܐ. ܐܝܢܐ ܗܝܟ ܥܕܢܐ ܠܐ ܝܠܗ ܒܦܠܫܐ، ܣܒܒ ܟܪܣܛܝܢܐ ܗܕܟܐ ܝܠܗ ܡܫܝܚܐ ܡܘܠܦܢ. ܓܪܓ ܐܙܠܚ ܡܫܚܕܚ. ܒܣ ܐܢ ܐܚܪܢܐ ܠܐ persecution ܒܗܘܐ. ܐܕܝܐ ܒܚܙܝܬܘܢ ܕܘܟܢ̈ܐ ܐܚܪ̈ܢܐ ܕܐ، ܐܝܬܢ ܝܗܘܕܝ̈ܐ ܒܩܒܠܐ ܝܢܐ ܩܐ ܕܐܢ ܕܝܢܐ ܓܘ authority، ܒܬ ܚܙܚ ܠܗ ܓܘ ܟܬܒܐ ܕActs ܩܕ ܪܒܐ ܕܘܟܢ̈ܐ، ܒܣ ܠܐ ܝܘܢ ܒܬܟܪܐ exactly، ܒܣ ܟܡܐ ܡܕܝܢܬ̈ܐ ܩܕ ܒܪܫܚܐ ܝܠܗ ܦܘܠܘܣ ܫܠܝܚܐ، ܝܗܘܕܝ̈ܐ ܒܐܡܪܐ ܝܢܐ ܐܘܐ ܚܕ ܕܘܓܠܐ ܝܠܗ ܗܡܙܘܡܐ ܘܗܕܟܐ ܝܠܗ ܗܡܙܘܡܐ، ܩܕ ܒܕܪܝܐ ܝܢܐ ܐܘܢ ܓܘ problem. ܒܫܟܝܐ ܝܢܐ ܐܠܗ، ܣܒܒ ܠܐ ܝܢܐ ܩܒܘܠܐ ܗܡܙܡܢܗ. So ܐܝܐ ܕܐ ܒܐܘܪܚܐ ܕܣܛܢܐ ܩܕ ܗܕܟܐ ܓܪܘܒܐ ܝܠܗ ܡܟܠܝ ܠܗ ܗܡܙܡܢ ܕܐܠܗܐ. ܒܣ ܟܠܝ ܠܗ ܠܐ ܟܠܝܐ. ܒܣ ܐܗܐ ܕܘܪܫܐ ܩܕ ܒܝܠ ܐܬܪܐ ܕܪܗܘܡ. ܗܐ. ܡܢ ܕܐܢܝ ܐܢܫ̈ܐ ܕܩܕ ܚܝܢ ܓܘ ܡܕܝܢܬܐ ܐܦܣܘܣ، ܪ̈ܗܘܡܝܐ ܕܓܘ ܚܝܢ ܐܦܣܘܣ. ܗܕܝܐ ܐܢܝ ܪ̈ܗܘܡܝܐ ܩܕ ܝܢܐ ܒܚܝܐ ܓܘ ܐܦܣܘܣ، ܐܝܬܢ ܚܕ governor. ܐܝܬܢ ܚܕ ܪܫܐ، ܚܕ ܪܫܐ ܕܥܣܟܪ. ܐܝܬ ܗܘ Caesar ܕܪܗܘܡ، ܩܐ ܕܗܘ ܪܫܐ ܕܥܣܟܪ ܬܢܐ ܡܘ ܥܒܕ ܠܟ؟ ܐܢܬ قرار ܝܠܗ ܐܢܝ ܟܠܗ ܕܘܩܬ ܬܚܘܬ ܟܢܦܘܟ. ܐܗܐ ܡܘ ܓܘܪܐ ܥܒܕܬ ܐܢܝ ܟܪ̈ܣܛܝܢܐ ܐܚܢܢ ܠܐ ܩܒܘܠ ܟܪܣܛܝܢܘܬܐ. ܐܗܐ ܝܠܗ ܡܥܢܝܐ ܕܚܒܪܐ ܕܝܝ. ܐܢ ܗܕܝܐ ܠܐ ܡܢܫܝܬ، first of all، ܫܪܝܬܐ ܝܠܗ ܘܒܛܫܘܐ ܝܠܗ، this is underground church. ܐܝܟ ܕܝܠܗ ܗܕܝܐ ܓܘ ܐܝܪܢ، ܐܝܬܢ ܥܕܬ̈ܐ ܩܕ ܚܘܬ ܠܐ ܝܢܐ ܡܪܐ ܝܢܐ underground، ܚܘܬ ܐܪܥܐ ܝܢܐ، ܠܐ ܝܢܐ ܒܝܕܥܝܐ ܒܝܗ، ܒܛܫܘܐ ܝܢܐ ܥܒܕܐ. ܠܐ ܝܢܐ ܗܕܟܐ. So ܐܢܐ stages ܪܒܐ early ܝܢܐ ܗܠܐ ܒܡܫܝܚܝܘܬܐ. ܗܠܐ ܒܛܫܘܐ ܝܢܐ ܥܒܕܐ. ܠܐ ܝܠܗ ܗܝܟ ܡܢܕܝ ܗܘܝܐ ܐܫܟܪܐ. ܒܝܕܥܝܐ. So ܒܛܫܘܐ ܦܠܚܐ ܝܢܐ ܩܕ ܠܐ ܐܗܐ ܡܢܕܝ، ܣܒܒ ܝܕܥܝ ܕܪܩܘܒܠܘܬܐ ܐܝܬܢ ܒܘܬ ܕܐܗܐ ܡܢܕܝ. So ܗܠܐ ܗܕܝܐ ܐܗܐ stage ܝܠܗ، ܠܐ ܝܠܗ ܡܛܝܬܐ ܠܕܗܝ درجة ܩܕ ܗܢܐ ܐܢܐ ܗܘܝ ܟܠ ܡܢܕܝ ܦܠܝܛܐ ܠܒܕܪ. ܓܘ ܪܗܘܡ ܓܢܗ even ܪܒܝ، ܒܛܫܘܐ ܥܒܕܐ ܟܪ̈ܣܛܝܢܐ. Of course. Underground. ܫܪܝܬܐ. ܐܕܝܐ ܦܝܫܐ ܝܢܐ. ܐܙܠ ܬܡܐ مثلا ܠܐ ܡܐ ܚܕܝ ܪܗܢܡܐ ܒܬܠܩܐ. ܐܝܬܠܗܘܢ ܚܙܝܬܘܢ tours ܡܚܙܘܝܐ ܝܢܐ ܕܐܟܝ ܟܪ̈ܣܛܝܢܐ ܚܝܝ ܗܘܘ ܒܛܫܘܐ ܩܕ ܠܐ ܝܕܥܝ ܒܚܒܝܐ. ܗܕܝܐ ܚܙܝܬ ܕܘܠܗ ܕܪܬܐ ܐܝܬܐ ܓܘ China ܕܐ، ܓܘ ܐܬܪ̈ܘܬܐ ܕܡܫܠܡܢ̈ܐ ܕܐ، ܐܚܢܢ ܠܐ ܝܘܚ ܒܝܕܥܝܐ، ܡܐܝܟܐ ܝܕܥܝܬܘܢ؟ ܓܘ Saudi Arabia ܕܠܝܬܢ ܚܕ. ܗܕܝܐ ܕܘܠܗ ܓܘ YouTube ܡܚܙܘܝܐ ܬܝܒܐ ܙܡܪ̈ܝܬܐ ܩܐ ܡܫܝܚܐ، ܒܙܡܪܐ ܒܠܫܢܐ لهجة ܕܝܗ، music ܕܝܗ، ܐܝܢܐ ܡܘ ܒܛܫܘܐ ܝܢܐ، ܐܢܐ ܠܐ ܝܢܐ ܗܝܟ ܥܕܢܐ، ܝܥܢܝ ܓܘ ܒܪܐ ܡܘ ܝܥܒܕ. ܝܥܢܝ ܚܘܟܡܐ ܠܐ ܝܠܗ ܩܘܒܠܐ، ܚܘܟܡܐ ܐܘܦ ܐܢ ܚܘܟܡܐ ܠܐ ܩܒܠ ܝܢܐ ܒܛܫܘܐ. ܟܪ̈ܣܛܝܢܐ ܒܥܝܐ ܝܢܐ ܡܙܕܘܥܬܐ ܠܐ ܝܢܐ ܡܚܙܘܝܐ. ܠܐ ܝܢܐ ܡܚܙܘܝܐ. ܪܒܐ. ܕܝܪܚ ܓܪܓܐ ܕ15 ܒܐܡܪܐ ܒܘܛܠ ܠܗ ܢܡܘܣܐ، ܡܫܝܚܐ ܗܡܙܘܡܐ ܝܠܗ، ܒܙܐ ܕܡܫܝܚܐ، ܩܕ ܡܫܝܚܐ ܒܘܛܠ ܠܗ ܢܡܘܣܐ ܘܟܠܗ ܦܘܩܕܢ̈ܐ ܕܒܪܝ ܓܘ ܓܢܗ ܚܕ ܒܪܢܫܐ ܚܕܬܐ ܡܢ ܬܪܝ، ܘܗܕܟܐ ܒܬ ܥܒܕ ܫܠܡܐ. ܡܘܕܝ ܝܠܗ ܐܗܐ ܓܪܓܐ ܒܐܡܪܐ؟ ܒܘܛܠ ܠܗ ܢܡܘܣܐ ܡܫܝܚܐ ܘܟܠܗ ܦܘܩܕܢ̈ܐ ܩܕ ܒܪܝ ܓܘ ܓܢܗ ܚܕ ܒܪܢܫܐ ܚܕܬܐ ܡܢ ܬܪܝ. ܗܕܟܐ ܒܬ ܥܒܕ ܫܠܡܐ. ܘܣܙܓܪ ܗܘܐ ܬܪܘܢ ܓܘ ܚܕ ܦܓܪܐ ܠܐܠܗܐ ܒܝܕ ܙܩܝܦܐ، ܕܒܝܗ ܩܛܠ ܠܗ ܠܕܫܡܢܝܘܬܐ. ܪܒܐ ܨܦܝܐ ܝܠܗ. ܡܘ ܝܠܗ ܒܐܡܪܐ ܠܐܟܐ؟ ܩܕ ܡܫܝܚܐ ܡܘ ܐܬܐ ܠܗ ܐܝܓܗ ܕܒܡܘܬܗ ܡܘ ܝܠܗ ܥܒܕܐ ܩܬܢ؟ ܥܒܕܢ ܢܚܝܪܐ. ܥܒܕܢ ܢܚܝܪܐ، ܐܝܢܐ ܗܘ ܪܘܚܐ ܩܕܝܫܐ ܕܒܐܡܪܐ ܝܠܗ ܓܘܢ. ܐܝܓܗ ܐܡܪܚ ܐܚܢܢ ܝܗܘܕܝ̈ܐ، ܚܕ ܪܘܚܐ ܩܕܝܫܐ ܐܠܗܐ ܝܗܒܠܗ ܝܠܗ ܩܬܢ، ܪܘܚܐ ܩܕܝܫܐ ܐܠܗܐ ܒܐܡܪܐ ܝܠܗ ܓܘܢ. ܒܬ ܐܬܐ ܠܗ ܚܕ ܓܪܝܟܢܝܐ ܕܐ ܪܘܚܐ ܩܕܝܫܐ ܐܝܬ ܓܘܗ. ܗܕܝܐ ܗܘܝܐ ܝܠܗ ܦܘܪܫܘܢܝܐ ܒܝܠܢ، ܐܡܪܐ no. ܩܡ ܥܒܕ ܠܢ ܚܕ ܐܚܢܢ ܬܪܝ، ܗܘܐ ܠܢ ܚܕ. ܐܘܦ ܗܘ ܓܪܝܟܢܝܐ، ܐܘܦ ܥܪܒܝܐ ܐܕܝܘܡ ܝܘܡܐ، ܡܫܠܡܢ̈ܐ ܩܕ ܗܘܝܐ ܝܢܐ ܟܪ̈ܣܛܝܢܐ، ܗܘܝܐ ܝܢܐ ܓܘ ܦܓܪܐ ܕܡܪܢ، ܗܘܝܐ ܚܕ. So ܐܢܝ ܕܐ ܪܘܚܐ ܩܕܝܫܐ ܕܒܐܡܪܐ ܝܠܗ ܓܘ ܥܒܕܐ ܝܠܗ ܒܢܘܢ̈ܐ ܩܐ ܐܠܗܐ. ܡܢܝ ܝܘܢ ܐܢܐ ܩܕ ܠܐ ܩܒܠܢ ܠܗܘܢ، ܝܢ ܡܪܚܩܢ ܠܗܘܢ ܡܢܝ، ܝܢ ܗܘܝܐ ܕܫܡܢܝܘܬܐ ܒܝܠܢ ܝܢ ܣܢܝܬܐ؟ ܓܪܓ ܠܐ ܗܘܝ. ܓܪܓ ܗܘܚ ܐܗܐ ܡܢܕܝ ܝܠܗ ܒܣܝܪܢ، ܗܘ ܪܘܚܐ ܩܕܝܫܐ ܒܐܡܪܐ ܝܠܗ ܓܘܢ. ܒܗܡܢܐ، ܐܝܓܗ ܕܝܘܚ ܗܡܘܢܐ ܒܡܪܢ ܝܫܘܥ ܡܫܝܚܐ ܘܡܥܡܘܕܐ ܒܫܡܗ ܘܒܕܡܗ ܐܚܢܢ ܦܝܫܚ ܚܘܠܠܐ، ܩܕ ܗܘܝܚ ܟܠܢ ܐܝܟ ܚܕ ܒܪܢܫܐ ܚܕܬܐ. ܐܝܐ ܝܠܗ ܒܪܝܬܐ ܚܕܬܐ ܩܕ ܡܫܝܚܐ ܒܐܡܪܐ ܝܠܗ. So ܒܪܝܬܐ ܚܕܬܐ ܟܠ ܕܝܠܗ ܗܘܝܐ ܝܠܗ ܗܘ ܒܪܢܫܐ ܩܘܒܠܐ ܝܠܗ ܪܘܚܐ ܩܕܝܫܐ، ܡܘܥܡܕܐ ܝܠܗ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܡܘܕܝ ܕܝܠܗ ethnicity ܕܝܗ، ܡܐܝܟܐ ܕܝܠܗ ܐܬܝܐ، ܡܘܕܝ color ܕܗܘܝ، ܟܘܡܐ، ܚܘܪܐ، ܣܡܘܩܐ، ܡܘܕܝ ܕܗܘܝ. ܐܝܢܐ ܗܘ ܪܘܚܐ ܩܕܝܫܐ ܥܒܕܐ ܝܠܗ ܗܘ ܒܪܢܫܐ ܚܕܬܐ ܩܕ ܥܒܪܐ ܝܠܗ ܓܘ ܦܓܪܐ ܕܡܪܢ، ܩܕ ܗܘ ܦܓܪܐ ܕܡܪܢ ܝܠܗ ܚܕ، ܩܕ ܣܘܙܓܪܗ ܒܐܡܪܐ ܬܪܘܢ ܦܓܪܐ ܠܐܠܗܐ ܒܝܕ ܙܩܝܦܐ، ܩܕ ܒܝܗ ܩܛܝܠܗ ܠܕܫܡܢܝܘܬܐ. ܓܪܓܐ ܕ17 ܒܐܡܪܐ ܐܬܐ ܠܗ ܘܡܘܟܪܙ ܠܗ ܫܠܡܐ ܩܬܘܟܘܢ، ܐܚܬܘܢ ܕܝܬܘܢ ܗܘܐ ܪܚܩܐ، ܘܐܘܦ ܠܐܢܝ ܕܝܗܘܘ ܩܘܪܒܐ، ܣܒܒ ܬܪܘܢ ܒܝܗ ܡܨܚ ܩܪܒܢܚ ܠܟܣ ܒܒܐ ܒܚܕ ܪܘܚܐ. ܪܒܐ ܨܦܝܝ ܡܢܕܪܫ ܒܐܡܪܐ ܝܠܗ. ܐܬܐ ܠܗ ܡܘܟܪܙ ܠܗ ܩܐ ܟܠܗ ܒܪܢܫܘܬܐ ܡܘܟܪܙ ܠܗ. ܠܐ ܒܝܕܥܝܐ ܝܘܚ ܡܫܝܚܐ ܪܗܘܡܝܐ ܒܐܬܝܐ ܗܘܐ ܟܣܠܗ، ܫܡܪܝܐ ܒܐܬܝܐ، ܠܐ ܝܗܘܐ ܩܐ ܕܝܗܘܕܝ̈ܐ ܕܩܬ. ܐܝܢܐ ܒܐܬܝܐ ܗܘܐ ܩܐ ܟܠܗ ܡܘܟܪܙ ܠܗ ܗܡܙܡܢܗ ܓܘ ܟܠܗ ܕܘܢܝܐ، ܒܪܫ ܚܝܠܐ ܩܐ ܟܠܗ ܒܪܢܫܘܬܐ ܝܠܗ. ܒܐܡܪܐ ܒܝܗ ܐܚܢܢ ܡܨܝܚ ܩܪܒܢܚ ܟܣ ܐܠܗܐ، ܒܝܕ ܡܘ؟ ܪܘܚܐ ܩܕܝܫܐ، ܩܕ ܐܚܢܢ ܡܨܝܚ ܩܪܒܢܚ ܟܣܠܗ. ܒܣ ܐܚܪܢܐ ܐܚܬܘܢ ܠܐ ܝܬܘܢ ܢܘܟܪ̈ܝܐ ܘܡܫܚܛ̈ܐ، ܐܠܐ ܒܢܝ̈ ܡܕܝܢܬܐ ܕܩܕܝܫ̈ܐ ܝܬܘܢ ܘܗܕܡ̈ܐ ܕܒܝܬܐ ܕܐܠܗܐ. ܪܒܐ ܕܨܦܝܬܐ. ܐܘܦ ܐܝܐ ܣܒܒ ܗܕܝܐ ܡܘܕܝ ܝܬܘܢ؟ ܠܐ ܝܬܘܢ ܢܘܟܪ̈ܝܐ. ܐܘܦ ܐܚܢܘܟܘܢ ܝܬܘܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܐܘܦ ܐܚܢܘܟܘܢ ܒܐܡܪܐ ܝܠܗ ܩܬܝܗܝ ܩܐ ܕܐܢܝ ܐܡܘ̈ܬܐ ܩܕ ܐܘܦ ܐܚܢܘܟܘܢ ܝܬܘܢ ܗܕܡ̈ܐ ܓܘ ܕܗܘ ܦܓܪܐ ܕܡܫܝܚܐ. ܟܠܘܟܘܢ ܡܘܕܠܐ. ܓܪܓܐ ܕ20 ܒܐܡܪܐ ܦܝܫܠܘܟܘܢ ܒܢܝܐ ܥܠ ܒܢܝܬܐ ܕܫܠܝܚ̈ܐ ܘܢܒܝ̈ܐ. ܝܥܢܝ ܡܢܝ ܥܒܝܕܐ ܝܠܗ ܟܪ̈ܣܛܝܢܐ ܓܘ ܐܦܣܘܣ؟ ܡܢܝ ܗܘܐ ܒܝܣ ܐܬܐ ܠܗ ܬܡܐ؟ ܦܘܠܘܣ ܫܠܝܚܐ ܘܐܚܪܢܐ ܫܠܝܚ̈ܐ ܐܚܪܢܐ ܩܕ ܒܐܬܝܐ ܝܢܐ ܩܕ ܗܝܘܪܐ ܝܢܐ ܬܡܐ. ܒܐܡܪܐ ܒܝܕ ܐܢܐ ܩܡ ܒܢܝ ܠܘܟܘܢ ܒܟܪܣܛܝܢܘܬܐ، ܒܡܫܝܚܝܘܬܐ، ܐܝܢܐ ܦܝܫܠܘܟܘܢ ܒܢܝܐ ܥܠ ܒܢܝܬܐ ܕܫܠܝܚ̈ܐ ܘܕܢܒܝ̈ܐ، ܘܝܫܘܥ ܡܫܝܚܐ ܒܓܢܗ ܗܘ ܝܠܗ ܟܐܦܐ ܕܩܪܢܝܬܐ. ܡܘ ܝܠܗ ܟܐܦܐ ܕܩܪܢܝܬܐ؟ ܒܢܝܢܐ ܕܒܝܩܐ. ܗܘ ܫܩܠܬ ܠܗ ܗܘ ܒܢܝܢܐ ܬܠܐ. ܐܝܢܐ ܗܘ ܒܢܝܢܐ ܗܘ ܝܠܗ ܗܘ ܟܐܦܐ ܕܡܘܣܠܝ ܠܗܘܢ ܒܢܝ̈ܐ ܩܕ ܡܙܡܘܪܐ ܒܐܡܪܐ ܝܠܗ. ܗܘ ܗܘܐ ܠܗ ܪܫܐ ܕܩܪܢܝܬܐ. ܐܝܓܗ ܕܐܬܐ ܠܗ ܡܫܝܚܐ ܚܣܕܝ ܩܡ ܪܓܡܝ ܠܗ ܘܥܪܩ ܠܗܘܢ ܓܘ ܦܬܗ ܘܩܡ ܩܛܠܝ ܠܗ ܘܩܡ ܟܠ ܡܢܕܝ ܥܒܕ ܠܗܘܢ ܚܪܒܐ ܥܠܗ، ܡܘܣܠܝ ܠܗܘܢ. ܡܢܝ ܗܘܐ ܕܐ؟ ܗܠ ܪܒܐ ܕܝܗܘܐ ܒܝܕܥܝܐ ܗܡܙܡܢ ܕܐܠܗܐ. ܐܢ ܒܢܝ̈ܐ ܕܝܗܘܐ ܒܚܫܒܐ. ܐܝܢܐ ܐܠܗܐ ܩܡ ܡܬܝ ܠܗ ܩܕ ܗܘܝ ܪܫܐ ܕܒܝܬܐ، ܪܫܐ ܕܩܪܢܝܬܐ، ܗܘ ܝܠܗ ܗܘ ܒܢܝܢܐ. ܪܫܐ ܕܥܕܬܐ ܝܠܗ ܡܫܝܚܐ. ܟܠܢ ܐܚܢܢ ܝܘܚ ܗܕܡ̈ܐ ܕܝܗ. ܠܐ؟ ܗܪ ܐܝܟ ܦܓܪܐ ܕܝܢ ܕܐܟܝ ܝܠܗ cells ܐܝܬܢ ܓܘܗ. ܐܝܢܐ ܡܘܚܐ ܝܠܗ ܟܠ ܡܢܕܝ ܡܚܕܘܪ ܪܫܐ. ܗܕܟ ܝܠܗ ܡܫܝܚܐ ܪܫܐ ܩܐ ܟܠܢ ܝܘܚ ܦܓܪܗ ܐܚܢܢ. ܐܡܝܢ. ܒܐܡܪܐ 21، ܒܝܗ ܟܠܗ ܒܢܝܢܐ ܦܝܫܐ ܝܗܘܐ ܐܣܝܪܐ ܒܐܘܕܠܐ، ܘܟܐ ܓܪܘܣ ܩܕ ܗܘܝ ܚܕ ܗܝܟܠܐ ܡܩܘܕܫܐ ܒܡܪܝܐ. ܒܝܗ ܐܘܦ ܐܚܬܘܢ ܦܝܫܐ ܝܬܘܢ ܒܢܝܐ ܡܘܕܠܐ، ܩܕ ܗܘܝܬܘܢ ܚܕ ܒܝܬܐ ܐܝܟܐ ܕܐܠܗܐ ܟܐ ܥܡܪ ܒܪܘܚܐ. ܟܡܐ ܫܦܝܪ. ܣܒܒ ܐܗܐ ܒܝܬܐ، ܐܗܐ ܥܕܬܐ ܕܡܫܝܚܐ ܒܢܝܐ ܠܗ ܠܐܪܥܐ ܪܘܚܢܐܝܬ ܕܝܠܗ ܒܢܝܐ. ܕܐܟܝ ܝܠܗ ܫܪܘܝܐ ܒܢܝܬܐ ܕܥܕܬܐ؟ History ܕܒܢܝܬܐ ܕܥܕܬܐ ܐܝܡܢ ܝܠܗ ܫܪܘܝܐ؟ ܐܡܪܚ ܒܬܪ ܕܝܠܗ ܗܘܝܐ ܫܠܡܐ ܒܝܠ ܒܪܢܫܐ ܘܒܝܠ ܐܠܗܐ. So ܡܘܕܝ ܝܘܡܐ ܝܗܘܐ ܗܘ ܝܘܡܐ ܕܦܝܫܠܗ ܒܢܝܬܐ ܥܕܬܐ؟ ܦܢܛܩܘܣܛܐ ܝܠܗ. ܩܕ ܩܡܘ ܗܘ ܪܘܚܐ ܕܐܠܗܐ ܕܝܠܗ ܒܐܬܝܐ ܒܐܡܪܐ ܓܘ ܕܐܢܝ ܐܢܫ̈ܐ ܫܪܘܝܐ ܝܠܗ ܥܕܬܐ. ܠܐ؟ ܒܕܐܢܝ 120 ܩܕ ܡܪܬܝ ܡܪܝܡ ܬܡܐ ܝܗܘܐ ܟܠܗ ܫܠܝܚ̈ܐ ܩܘܒܠ ܠܗܘܢ ܗܘܐ ܠܗܘܢ ܗܘ ܗܘ ܦܓܪܐ ܕܡܪܢ ܩܕܡܝܐ ܥܕܬܐ ܘܫܘܪܐ ܠܗ ܢܝܚܐ ܢܝܚܐ ܐܝܟ ܕܐܡܪܐ ܝܠܗ ܓܪܘܘܣܐ. ܐܗܐ ܦܓܪܐ ܦܝܫܐ ܝܠܗ ܓܪܘܘܣܐ ܩܕ ܡܝܬܐ ܚܩܪܐ ܩܐ ܐܠܗܐ. ܗܘ ܒܐܡܪܐ ܝܠܗ ܓܘ ܕܐܗܐ ܦܓܪܐ ܒܪܘܚܐ ܒܐܡܪܐ ܝܠܗ. ܩܕ ܟܠ ܒܪܢܫܐ ܕܐܝܬ ܠܗ ܪܘܚܐ ܕܐܠܗܐ ܓܘܗ. ܐܡܝܢ. Okay، ܗܠ ܐܟܐ ܦܪܩܐ ܝܠܗ ܩܦܠܐܘܢ 2، ܡܢܝ ܐܝܬ ܠܗ ܒܘܩܪܐ ܓܘ ܕܐܗܐ ܩܦܠܐܘܢ؟ ܒܘܩܪܐ ܕܝܝ ܐܝܐ ܝܠܗ ܪܒܝ، ܩܕ ܐܚܢܢ ܟܪ̈ܣܛܝܢܐ ܪܘܚܐ ܕܩܘܕܫܐ ܪܒܐ ܓܢܣܐ ܕܝܘܚ. ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ. ܝܗܘܕܝܘܬܐ ܙܐ ܪܘܚܐ ܕܩܘܕܫܐ ܒܝܕܥܝܐ ܝܢܐ. Okay. ܣܒܒ ܩܡܘܕܝ؟ ܥܕܢܐ ܨܠܘܝܐ ܝܢܐ ܨܠܘܬܐ ܠܐ ܝܢܐ ܒܐܡܪܐ الله، ܒܐܡܪܐ ܝܠܗ ܐܠܘܗܝܡ. ܐܠܘܗܝܡ ܝܠܗ ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ. Okay. ܐܝܢܐ ܒܫܡܐ ܕܪܘܚܐ ܕܩܘܕܫܐ ܠܐ ܝܢܐ ܒܝܕܥܝܐ. ܒܝܕܥܝܐ ܝܢܐ ܐܠܗܐ ܝܠܗ ܬܠܬܐ ܣܗܡܐ. ܐܝܢܐ ܠܐ ܝܢܐ ܒܝܕܥܝܐ ܩܕ ܪܘܚܐ ܕܩܘܕܫܐ ܝܠܗ ܚܕ ܡܢ ܕܐܢܝ ܬܠܬܐ. Okay، ܐܝܢܐ ܒܘܩܪܘܟ ܡܘ ܝܠܗ؟ ܒܘܩܪܐ ܕܝܝ ܐܝܐ ܝܠܗ ܥܕܢܐ ܩܕ ܝܢܐ ܒܐܡܪܐ ܐܠܘܗܝܡ ܨܠܘܬܐ ܨܠܝ ܐܚܪ. ܙܐ، ܝܗܘܕܝ̈ܐ ܠܐ ܡܨܚ ܐܡܪܚ ܠܐ ܝܕܥܝ ܪܘܚܐ ܕܩܘܕܫܐ ܡܐ ܝܠܗ، ܣܒܒ ܩܡܘ ܡܐ ܡܨܝ ܓܘܘܒ ܠܗ؟ ܠܐ ܝܕܥܝ ܪܘܚܐ ܕܩܘܕܫܐ. ܩܕ ܠܐ ܝܢܐ ܗܡܘܢܐ ܩܕ ܬܠܬܐ ܝܢܐ ܚܕ. ܠܐ، ܠܐ. ܡܨܚ ܐܡܪܚ ܝܗܘܕܝ̈ܐ ܠܐ ܝܕܥܝ ܒܘܬ ܪܘܚܐ ܕܩܘܕܫܐ؟ ܠܐ. No. ܩܡܘ؟ ܡܐ ܐܝܬ ܗܘܐ ܠܗ ܪܘܚܐ ܕܩܘܕܫܐ؟ ܠܐ ܐܡܪܐ ܝܠܗ. ܠܐ. ܡܢ ܩܕܡ ܡܘܫܐ ܗܝܟ، ܐܝܢܐ ܒܫܡܐ ܟܬܝܒܐ ܝܠܗ ܪܘܚܐ ܩܕܝܫܐ ܐܝܬ ܗܘܐ ܠܗ. ܚܕ ܡܢܗ ܗܘ ܡܠܟܐ ܩܕܡܝܐ ܫܐܘܠ. ܗܘ ܡܠܟܐ ܩܕܡܝܐ ܐܡܪܐ ܐܠܗܐ ܫܩܠ ܠܗ ܪܘܚܐ ܕܩܘܕܫܐ ܡܢܗ. ܠܐ، ܐܬܐ ܠܗܘܢ ܪ̈ܘܚܬܐ ܒܝܫ̈ܐ ܩܕ ܥܓܙ ܠܗ ܗܘܐ ܠܗ depressed ܗܘܐ ܠܗ ܗܕܟܐ، ܠܐ؟ So ܐܗܐ ܡܢܕܝ ܟܬܝܒܐ ܝܠܗ. ܡܘ ܝܠܗ ܐܡܪܐ ܡܠܟܐ ܕܘܝܕ ܓܘ ܡܙܡܘܪܐ؟ ܠܐ ܫܩܠܬ ܪܘܚܐ ܕܩܘܕܫܐ ܡܢܝ. ܒܪܘܚܐ ܕܩܘܕܫܐ ܗܘ ܦܠܫ ܠܗ ܡܢ ܓܘܠܝܬ، ܩܕ ܩܪܡ ܠܗ ܩܐ ܓܘܠܝܬ. ܪܘܚܐ ܕܐܠܗܐ ܓܘܗ ܝܠܗ، ܒܝܕܥܝܐ ܝܢܐ. ܪܘܚܐ ܕܩܘܕܫܐ ܝܠܗ ܡܢ ܐܠܗܐ، ܡܢܕܝ ܒܝܕܥܝܐ ܝܢܐ. ܐܘ ܐܚܟܝ ܡܘ؟ ܓܘ ܨܠܘܬܐ ܗܡܫܐ ܐܝܬܢܝ ܐܠܘܗܝܡ. ܠܐ ܐܡܪܢ. ܐܠܗܐ ܒܬܠܬܐ. ܗܐ، ܐܝܬܐ ܒܣ ܠܐ ܐܗܐ ܡܢܕܝ honestly ܠܐ exactly ܒܝܕܥܝܐ. ܝܗܘܕܝ̈ܐ ܕܐܟܝ ܝܠܗ ܬܚܡܢܬܐ ܡܘܢܐ، ܐܝܢܐ ܝܕܥܢ ܐܗܐ ܡܢܕܝ ܝܕܥܝ ܠܗ ܩܐ ܪܘܚܐ ܩܕܝܫܐ ܩܕ ܡܢ ܐܠܗܐ ܝܠܗ، ܐܝܢܐ ܡܘ ܝܗܘܐ ܦܘܪܫܘܢܝܐ ܗܝܓܗ، ܡܐ ܡܨܝ ܐܡܪܝ؟ ܗܝܓܗ ܒܚܙܝܐ ܝܬܘܢ ܚܕܟܡܐ ܐܢܫ̈ܐ ܡܐܟ ܡܠܟܐ ܕܘܝܕ، ܡܐܟ ܡܘܫܐ، ܪܘܚܐ ܩܕܝܫܐ ܐܝܬ ܗܘܐ ܓܘܗ. ܡܘ ܝܗܘܐ ܦܘܪܫܘܢܝܐ ܒܝܠ ܕܗܘ ܪܘܚܐ ܩܕܝܫܐ ܘܗܘ ܪܘܚܐ ܩܕܝܫܐ ܕܒܬܪ ܡܫܝܚܐ ܕܐܬܐ ܠܗ؟ ܐܝܬ ܦܘܪܫܘܢܝܐ ܒܝܠܗ؟ ܡܘ ܝܗܘܐ ܦܘܪܫܘܢܝܐ؟ ܐܘܢ ܠܝܬ ܦܘܪܫܘܢܝܐ، ܗܪ ܗܘ ܪܘܚܐ ܩܕܝܫܐ ܝܠܗ. ܒܣ ܡܘ ܝܗܘܐ ܦܘܪܫܘܢܝܐ ܒܫܩܠܬܐ ܕܪܘܚܐ ܩܕܝܫܐ؟ ܐܡܪܚ ܡܢ ܩܕܡ ܡܫܝܚܐ، ܩܕ ܐܠܗܐ ܦܪܝܫܐ ܝܗܘܐ ܐܚܟܝ ܩܕ ܡܬܝ ܠܗ ܪܘܚܐ ܓܘ ܕܗܘ، مثلا ܡܠܟܐ. ܗܐ؟ ܒܣܡܐ ܓܢܟܝ. ܘܡܘ ܝܗܘܐ ܐܚܪܢܐ ܦܘܪܫܘܢܝܐ؟ ܦܐܫ ܗܘܐ ܬܡܐ ܪܘܚܐ ܩܕܝܫܐ؟ ܠܐ، ܐܠܗܐ ܟܐ ܫܩܠ ܗܘܐ. ܣܒܒ ܐܠܗܐ ܐܝܐ ܝܠܗ. ܠܝܬ ܗܘܐ ܣܘܙܓܪܐ ܒܝܠ ܒܪܢܫܐ ܘܒܝܠ ܐܠܗܐ ܗܝܓܗ. ܠܐ؟ So ܐܠܗܐ ܝܗܒܠ ܗܘܐ ܪܘܚܐ ܩܕܝܫܐ ܩܐ ܚܕܟܡܐ ܐܢܫ̈ܐ، ܠܝܬ ܗܘܐ ܩܐ ܟܠ ܚܕ ܒܥܝ، you know؟ ܐܘܢ ܦܪܫ ܗܘܐ ܐܢ ܐܢܫ̈ܐ ܕܡܦܠܚ ܠܗܘܢ ܩܐ ܚܛܪ ܕܫܡܗ، ܝܗܒܠ ܗܘܐ ܠܗܘܢ ܪܘܚܐ ܩܕܝܫܐ ܩܕ ܒܕܗܘ ܪܘܚܐ ܩܕܝܫܐ ܦܠܚܝ ܥܒܕܝ ܫܘܠܢ̈ܐ. ܐܕܝܘܡ ܝܘܡܐ ܪܒܐ ܒܫܡܐ ܩܕ ܪܒܐ ܡܢܢ ܪܘܚܐ ܩܕܝܫܐ ܐܝܬܠܢ، ܐܝܢܐ ܐܚܟܝ ܐܬܝܐ ܝܠܗ ܐܝܟ ܐܪܚܐ ܓܘ ܚܝܘܬܢ. ܠܐ ܝܘܚ ܫܒܩܐ ܦܠܚ ܓܘ ܚܝܘܬܢ. ܐܘܢ ܗܘܝ ܡܪܐ ܩܐ ܚܝܘܬܢ. ܡܘܬܒܚ ܐܝܟ ܚܕ ܐܪܚܐ. ܗܝܟ ܡܢܕܝ ܠܐ ܥܒܕܬ، ܐܢܐ ܒܥܒܕܢ ܟܠ ܡܢܕܝ. ܗܝܓܗ ܐܠܗܐ ܝܗܒܠ ܗܘܐ ܪܘܚܐ ܩܕܝܫܐ ܩܐ ܐܢܫ̈ܐ ܩܕ ܦܠܚܝ ܗܘܘ. ܟܐ ܦܠܚܝ ܗܘܘ، ܘܥܕܢܐ ܐܝܬ ܗܘܐ ܫܩܠ ܗܘܐ ܠܗ ܪܘܚܐ. ܩܐ ܗܕܟ ܡܠܟܐ ܕܘܝܕ ܐܡܪܐ ܠܐ ܫܩܠܬ ܠܗ ܪܘܚܐ ܕܩܘܕܫܐ ܡܢܝ. ܠܐ؟ ܐܕܝܘܡ ܝܘܡܐ ܡܘܚܒ̈ܝ، ܐܚܢܢ ܪܘܚܐ ܕܩܘܕܫܐ ܗܝܓܗ ܕܒܐܬܝܐ ܝܠܗ، ܡܘܗܪ ܡܚܝܢ ܝܠܗ ܐܚܪܢܐ. ܗܝܓܗ ܕܪܘܚܐ ܩܕܝܫܐ ܒܐܡܪܐ ܝܠܗ ܓܘܢ، ܐܚܪܢܐ ܐܚܢܢ ܗܘܝܚ ܒsealed، ܐܝܟ ܕܐܡܪܚ، ܚܕ seal، ܚܕ ܡܘܗܪ ܡܚܝܐ ܝܠܗ، ܣܒܒ ܡܫܝܚܐ ܒܐܡܪܐ ܝܠܗ ܗܘ ܪܘܚܐ ܕܡܘܬܒ ܠܝ ܓܘܘܟܘܢ ܝܠܗ ܒܘܫ ܓܘܪܐ ܡܢ ܕܗܘ ܪܘܚܐ ܕܐܝܬ ܓܘ ܕܘܢܝܐ. So ܡܨܝ ܪܘܚܐ ܒܝܫܐ ܐܬܐ ܦܠܛ ܠܗ ܩܐ ܕܗܘ ܪܘܚܐ؟ No. ܠܐ. So ܐܗܐ ܪܘܚܐ ܒܐܬܝܐ ܝܠܗ ܒܐܡܪܐ ܓܘܢ ܗܠ ܐܒܕ، ܩܕ ܐܡܪܐ ܠܐ ܫܒܩܢܘܟܘܢ، ܒܬ ܗܘܢ ܡܢܘܟܘܢ ܡܢ ܗܕܝܐ ܗܠ ܬܝܡܐ ܕܥܠܡܐ ܡܫܝܚܐ. ܒܕܗܘ ܪܘܚܐ ܩܕܝܫܐ ܒܐܡܪܐ ܝܠܗ ܓܘܢ ܡܢ ܒܬܪ ܐܬܝܬܐ ܕܡܫܝܚܐ. ܣܒܒ ܗܘ ܪܘܚܐ ܩܕܝܫܐ ܒܬ ܡܩܡ ܦܓܪܢ ܐܝܟ ܡܘܩܡ ܠܗ ܩܐ ܡܫܝܚܐ، ܘܒܬ ܡܝܬܐ ܠܗ ܪܘܚܢ ܟܣ ܐܠܗܐ ܩܐ ܚܝ̈ܐ ܐܒܕܝܢܝ̈ܐ. ܐܝܢܐ ܩܕܡܬܐ ܪܘܚܐ ܩܕܝܫܐ ܦܝܫܐ ܗܘܐ ܝܗܒܐ ܩܐ ܚܕܟܡܐ ܐܢܫ̈ܐ، ܩܐ ܚܕ ܫܘܠܐ، ܚܪܬܐ ܐܠܗܐ ܫܩܠ ܗܘܐ ܠܗ ܡܢܗ. ܠܐ ܦܐܫ ܗܘܐ ܟܣܠܗ ܗܠ ܐܒܕ، ܒܝܕܥܝܐ. So ܐܗܐ ܡܢܕܝ ܦܘܪܫܘܢܝܐ ܝܗܘܐ ܡܢ ܩܕܡ ܡܫܝܚܐ، ܡܢ ܒܬܪ ܡܫܝܚܐ. ܐܝܐ ܝܠܗ gift ܩܕ ܗܕܝܐ. ܐܗܐ ܝܠܗ ܫܦܩܬ ܕܐܠܗܐ ܩܕ ܝܗܒܠ ܗܘܐ ܠܗ ܩܬܢ. ܚܕ ܐܢܐ ܟܪܣܛܝܢܐ ܚܡܝܕܐ ܝܠܗ ܒܫܡܐ ܕܡܫܝܚܐ، ܐܝܢܐ ܚܪܬܐ ܒܚܠܛܐ ܝܠܗ، مثلا ܗܘܐ ܠܗ ܩܛܘܠܐ ܝܢ ܡܘܕܝ، ܗܘ ܡܘܓܪ ܗܘܐ ܠܗ ܪܘܚܗ. Okay. ܗܕܝܐ ܗܘ ܕܦܢܐ ܕܡܫܝܚܐ ܡܘܕܝ ܝܗܘܐ؟ ܠܐ، ܠܐ. ܐܝܢ ܗܝܟ، ܣܒܒ ܗܡܙܡܢ ܡܢܘܟܘܢ ܒܘܬ ܕܐܗܐ ܡܢܕܝ. ܡܘ ܝܠܗ ܦܘܪܫܘܢܝܐ ܒܝܠ ܚܕ ܠܐ ܗܡܢܢܐ ܘܚܕ، ܐܝܓܗ ܕܐܡܪܚ ܗܡܢܢܐ، ܚܕ ܡܫܝܚܝܐ ܗܡܢܢܐ ܕܐܝܬ ܪܘܚܐ ܕܩܘܕܫܐ ܓܘܗ، ܘܚܕ ܐܢܫܐ ܒܠܟܐ ܒܫܡܐ ܝܠܗ ܗܡܢܢܐ، ܐܝܢܐ ܗܝܟ ܥܕܢܐ ܪܘܚܐ ܕܩܘܕܫܐ ܠܝܬܢ ܓܘܗ. ܠܐ، ܠܐ ܝܘܚ ܒܝܕܥܝܐ ܐܗܐ ܡܢܕܝ ܩܕ ܐܢ ܚܕ ܗܘܐ ܩܕ ܠܐ ܝܠܗ ܡܓܕ ܗܘܡܢܐ ܒܡܫܝܚܐ ܩܕ ܗܘܐ ܪܘܚܐ ܩܕܝܫܐ. ܡܘ ܝܠܗ ܦܘܪܫܘܢܝܐ ܒܝܠ ܕܐܢܝ ܬܪܝ؟ ܐܝܡܢ ܕܥܒܕܝ ܚܛܝܬܐ. ܣܒܒ ܗܝܟ ܚܕ ܐܢܫܐ، ܘܩܘܠܐ ܕܠܐ ܝܠܗ ܝܗܒܐ ܡܫܝܚܐ، ܩܕ ܚܕ ܐܢܫܐ ܐܝܬܢ، ܒܬܪ ܫܩܠܚ ܠܗ ܪܘܚܐ ܩܕܝܫܐ، ܐܚܪܢܐ ܗܝܟ ܚܛܝܬܐ ܠܐ ܥܒܕܚ. ܠܝܬ ܗܕܟܐ ܡܢܕܝ. ܩܡܘ؟ ܚܕ ܡܢܕܝ ܪܒܐ simple. ܣܒܒ ܐܢ ܗܘܐ ܠܢ ܗܕܟ ܡܘ ܗܘܝܐ ܐܚܢܢ؟ ܗܘܝܚ ܚܣܠܐ ܡܐܟ ܡܫܝܚܐ، ܗܘܝܚ ܒܕܐ، ܐܝܢܐ ܟܐ ܟܠܫܚ ܩܕ ܗܘܚ ܡܐܟ ܡܫܝܚܐ. ܐܝܬ ܐܢܫ̈ܐ ܪܒܐ ܟܠܫܐ ܝܢܐ ܘܩܘܪܒܢܐ ܝܢܐ ܥܠ ܕܡܘܬܐ ܕܡܫܝܚܐ. ܡܐܟ ܡܪܝ ܓܝܘܪܓܝܣ، ܡܐܟ ܡܪܝ ܫܪܒܠ ܕܐܟܝ ܒܐܡܪܐ. ܐܢܫ̈ܐ ܩܕܝܫ̈ܐ ܐܚܪܢܐ ܩܕ ܝܢܐ ܩܪܒܘܢܐ ܐܗܐ ܐܘܪܚܐ ܕܩܕܫܬܐ، ܡܩܘܕܫܘ ܝܢܐ ܓܢܝܗܝ، dedicate ܥܒܝܕܐ ܝܢܐ، ܚܕܟܐ ܩܛܝܥܘ ܝܢܐ ܓܢܝܗܝ ܡܢ ܒܪܢܫܘܬܐ ܩܕ ܒܘܫ ܓܪܘܣܝ ܒܪܘܚܐ ܘܗܕܟܐ. ܐܝܢܐ ܡܢܕܪܫ ܠܐ ܡܨܝ ܡܛܝ ܥܠ ܦܬܐ ܕܐܪܥܐ ܘܐܢܝ ܓܘ ܕܐܗܐ ܦܓܪܐ، ܣܒܒ ܦܓܪܢ ܝܠܗ ܚܛܝܐ ܝܠܗ، ܗܘܝܐ ܝܠܗ ܒܚܛܝܬܐ. ܐܗܐ ܦܓܪܢ ܕܐ ܐܢ ܩܕܘܫܘ ܝܠܗ ܐܠܗܐ، ܟܠܝܬܐ ܝܠܗ ܥܠܢ ܟܡܐ ܒܘܫ ܡܩܕܫܚ ܠܗ ܚܕ. ܐܝܢܐ ܗܡܫܐ ܚܠܛܐ ܒܬ ܥܒܕܚ. ܗܕܝܐ ܚܠܛܐ ܡܘܕܝ ܝܠܗ؟ ܠܐ ܝܠܗ ܐܝܐ ܩܕ ܝܗܒܚ ܐܚܢܢ permission ܝܢ okay ܝܠܗ ܥܒܕܬܐ ܕܚܛܝܬܐ. No. ܐܚܢܢ ܐܝܟ ܡܫܝܚܝ̈ܐ، ܪܘܚܐ ܕܩܘܕܫܐ ܟܐ ܡܕܥ ܠܢ ܐܗܐ ܡܢܕܝ ܕܒܥܝܬ ܥܒܕܬ ܠܗ ܡܢܚܘܣܢ ܝܠܗ. ܠܐ ܥܒܕ ܠܗ ܐܗܐ ܡܢܕܝ، ܚܠܛܐ ܝܠܗ. ܠܐ ܗܡܙܡ ܗܕܟܐ، ܕܘܓܠܐ ܝܠܗ. ܠܐ ܥܒܕ ܐܗܐ ܣܢܝܬܐ ܓܘ ܠܒܘܟ، ܣܒܒ ܐܠܗܐ ܝܠܗ ܒܚܕ ܓܗܐ ܟܐ ܡܪܥܫ ܠܢ. ܒܣ يا رب، ܡܢܝ ܝܠܗ ܐܘܢ ܕܫܬܩ ܘܫܡܥ ܗܡܙܡܢ ܕܐܠܗܐ؟ ܐܝܟ ܕܝܠܗ ܒܐܡܪܐ ܡܪܝܐ، ܫܬܘܩ ܘܝܕܥ ܩܕ ܐܢܐ ܝܘܢ ܡܪܝܐ. ܐܝܡܢ ܫܡܥܝܬܘܢ ܗܡܙܡܢ ܕܐܠܗܐ، ܠܐ ܡܩܫܝܬܘܢ ܠܒܘ̈ܬܘܟܘܢ. ܐܢܐ ܓܪܓܐ ܝܢܐ ܩܕ ܐܠܗܐ ܒܐܡܪܐ. ܡܢܝ ܝܠܗ ܒܫܡܥܐ ܩܠܐ ܕܐܠܗܐ ܡܘܕܝ ܝܠܗ ܒܐܡܪܐ؟ ܗܕܟ ܝܘܚ ܒܚܒܛܐ ܡܘܚܢ ܒܡܢܕܝܢ̈ܐ، ܒܟܠ ܡܢܕܝܢ̈ܐ ܕܐܝܬܢ signal ܫܕܘܪܐ، ܡܢ ܐܢܫ̈ܐ ܦܬܚܐ TV ܕܐ ܡܠܦܢ̈ܐ ܦܪ̈ܝܫܐ ܦܪ̈ܝܫܐ، philosophers، ܒܚܕܟܡܐ ܪܒܐ PhDs ܐܝܬܠܗܘܢ، ܟܬܒ̈ܐ ܦܘܠܛܐ ܝܢܐ ܕܐܟܝ ܚܝܘܬܘܟ ܥܒܕܬ ܠܗ ܨܦܝܝ. ܒܫܡܥܐ ܝܬܘܢ ܐܢܐ ܡܢܕܝܢ̈ܐ ܩܕ ܡܚܠܘܛܐ ܝܢܐ ܐܢܫ̈ܐ. ܠܐ ܝܢܐ ܫܒܩܐ ܗܘ ܩܠܐ ܫܪܝܪܐ ܕܡܪܝܐ ܫܡܥܝ ܠܗ، ܩܕ ܗܘ ܪܘܚܐ ܩܕܝܫܐ ܗܡܙܘܡܐ ܝܠܗ، ܡܕܘܥܢ ܝܠܗ ܩܕ ܐܗܐ ܡܢܕܝ ܠܐ ܥܒܕ ܠܗ، ܐܗܐ ܡܢܕܝ ܝܠܗ ܕܘܙ. ܟܡܐ ܡܢܢ ܟܐ ܫܡܥܚ ܠܗ ܐܗܐ ܡܢܕܝ ܩܕ ܠܐ ܥܒܕܚ ܠܗ ܗܘ ܡܢܕܝ؟ ܟܠܝܬܐ ܝܠܗ ܥܠܢ ܩܡܬܐ، ܡܢ ܩܕܡ ܥܒܕܚ ܠܗ ܚܛܝܬܐ. ܗܕܝܐ ܡܢܕܪܫ ܦܘܪܫܘܢܝܐ، ܥܒܕ ܠܢ ܚܛܝܬܐ، ܙܒܘܢܐ ܝܘܚ، ܚܠܛ ܠܢ، ܠܐ؟ ܥܒܕ ܠܢ ܚܕ ܚܛܝܬܐ، ܡܘܕܝ ܝܠܗ ܦܘܪܫܘܢܝܐ ܒܝܠ ܚܕ ܗܡܢܢܐ ܕܐܝܬ ܪܘܚܐ ܩܕܝܫܐ ܓܘܗ ܘܗܘ ܐܚܪܢܐ ܕܠܝܬܢ ܪܘܚܐ ܩܕܝܫܐ ܓܘܗ، ܠܐ ܝܠܗ ܗܡܢܢܐ. ܐܗܐ ܗܡܢܢܐ ܪܘܚܐ ܩܕܝܫܐ ܡܢܚܣ ܠܗ. ܗܝ ܡܢܚܣܬܐ ܒܬ ܪܓܫ ܒܝܗ، ܒܬ ܦܫܡ، ܦܫܡܬܐ، ܥܒܕܬܐ ܕܚܫܐ، ܒܟܝܐ ܩܕ ܐܢܐ ܕܐܟܝ ܥܓܙ ܠܝ ܩܐ ܪܘܚܐ ܩܕܝܫܐ، ܕܐܟܝ ܐܗܐ ܡܢܕܝ ܥܒܕ ܠܝ ܐܢܐ. ܐܝܢܝ ܝܠܗ ܦܘܪܫܘܢܝܐ ܒܝܠ ܚܕ ܗܡܢܢܐ ܘܚܕ ܠܐ ܗܡܢܢܐ. ܗܘ ܕܝܠܗ ܪܘܚܐ ܩܕܝܫܐ ܓܘܗ ܒܬ ܡܪܥܫ ܠܗ ܐܗܐ ܚܛܝܬܐ ܥܒܕ ܠܗ. ܐܗܐ ܒܬ ܪܓܫ ܒܝܗ ܘܒܬ ܒܟܝ ܘܒܬ ܦܪܦܠ ܒܡܪܝܐ right away، ܒܐܬܝܐ ܝܠܗ ܦܪܦܘܠܐ ܩܐ ܐܠܗܐ، ܦܚܠ ܠܝ، ܚܛܐ ܠܝ. ܐܠܗܐ ܝܕܥ ܙܒܘܢܘܝܬܢ، ܣܒܒ ܡܫܝܚܐ ܒܐܡܪܐ ܦܝܫܠܗ ܓܘܪܒܐ ܐܝܟ ܕܗܡܙܘܡ ܠܗ. ܒܟܠܗ ܓܪܒܝܬ̈ܐ ܕܦܝܫܚ ܐܚܢܢ ܓܘܪܒܐ، ܫܗܘܬܐ ܕܥܝܢܐ، ܫܗܘܬܐ ܕܦܓܪܐ، ܫܘܗܪܐ ܕܚܝ̈ܐ، ܐܢܐ ܬܠܬܐ ܡܢܕܝܢ̈ܐ ܕܦܝܫܚ ܓܘܪܒܐ ܒܝܗ، ܟܠܗ ܓܘܪܒܐ ܝܢܐ ܒܕܐܢܐ ܬܠܬܐ ܡܢܕܝܢ̈ܐ. ܡܫܝܚܐ ܦܝܫܠܗ ܓܘܪܒܐ ܒܝܗ، ܐܝܢܐ ܕܠܐ ܚܛܝܬܐ ܗܘܐ ܠܗ. ܝܕܥ ܒܡܘܕܝ ܝܠܗ ܙܒܘܢܘܬܢ. So ܝܬܝ ܚܕ ܡܢܢܐ ܝܬܝ ܡܢ ܟܠܗ ܠܒܗ ܦܪܦܠܝ ܒܐܠܗܐ ܘܛܠܒܝ ܦܚܠܬܐ. ܡܫܝܚܐ ܛܘܦܣܐ ܩܡ ܝܗܒܠ ܠܢ ܡܘܕܝ، ܟܡܐ ܓܗ̈ܐ ܓܘ ܝܘܡܐ ܩܐ ܐܚܘܢܢ ܒܐܡܪܐ ܒܓܪܓ ܦܚܠܝܬܘܢ؟ 70 ܓܗ̈ܐ ܫܒܥܐ ܓܘ ܝܘܡܐ ܐܢ ܐܚܘܢܢ ܚܠܛ ܠܗ ܓܪܓ ܦܚܠܚ ܠܗ ܐܚܢܢ. ܗܡ ܟܡܐ ܒܘܫ ܙܘܕܐ ܐܠܗܐ ܒܬ ܦܚܠ ܠܢ ܐܬܚ ܘܗܘܚ ܦܫܝܡܐ ܐܚܟܝ ܡܢ ܟܠܗ ܠܒܢ ܗܘܚ ܦܫܝܡܐ. ܐܝܢܐ ܗܘ ܠܐ ܡܗܡܢܢܐ ܡܘܕܝ ܝܠܗ ܦܘܪܫܘܢܝܐ؟ ܚܛܝܬܐ ܒܬ ܥܒܕ ܠܗ. ܐܝܢܐ ܗܝܟ ܥܕܢܐ، ܐܝܟ ܕܐܡܪܐ ܝܠܗ ܓܘ ܟܬܒܐ ܕܐܫܥܝܐ، ܗܕܟܐ ܚܛܝܬ̈ܐ ܙܝܕܐ ܝܢܐ، ܐܘܦ blush ܠܐ ܝܢܐ ܗܘܝܐ. ܝܥܢܝ ܡܘ؟ ܚܙܝܐ ܝܬܘܢ ܐܢܫܐ ܢܟܦ، ܢܟܦܬܐ، ܟܐ ܣܡܩܐ ܦܬܗ، ܟܐ ܐܡܪܝ ܢܟܦ ܠܗ ܐܗܐ ܐܢܫܐ. ܒܐܡܪܐ ܐܠܗܐ، ܗܕܟܐ ܚܛܝܬܐ ܠܒܗ ܩܫܝܐ ܝܠܗ ܩܐ ܚܛܝܬܐ ܥܒܕܐ ܝܢܐ ܕܐ، ܐܘܦ ܒܠܫ ܠܐ ܝܢܐ ܗܘܝܐ. ܠܐ ܝܢܐ ܟܢܢܐ ܒܣܡܩܐ ܦܬܐ ܝܢ ܒܢܚܦܬܐ، ܝܥܢܝ ܢܚܦܬܐ ܠܝܬ ܠܗܘܢ ܐܚܪܢܐ. So ܐܢܝ ܕܠܐ ܝܠܗ ܗܘܡܢܐ، ܐܘܦ ܐܢ ܒܫܡܐ ܩܪܝ ܠܗ ܓܢܗ ܐܢܐ ܟܪܣܛܝܢܐ، ܐܝܢܐ ܐܘܐ ܐܨܠܢ ܪܘܚܐ ܕܩܘܕܫܐ ܠܝܬ ܓܘܗ. ܡܕܡ ܐܗܐ ܚܛܝܬܐ ܕܝܠܗ ܥܒܕܗ ܠܐ ܝܠܗ ܒܢܚܦܐ ܒܝܗ، ܠܐ ܝܠܗ ܦܫܡܐ ܕܝܠܗ ܥܒܝܕܗ ܚܛܝܬܐ، ܠܐ ܝܠܗ ܒܐܬܝܐ ܒܛܠܒܐ ܦܚܠܬܐ ܡܢ ܐܠܗܐ ܘܗܡܫܐ ܥܒܕܗ ܝܠܗ. ܐܗܐ ܝܠܗ ܦܘܪܫܘܢܝܐ. ܗܘ ܗܡܢܢܐ ܕܒܠܟܐ ܗܡܫܐ ܥܒܕܗ ܝܠܗ ܚܛܝܬܐ، ܐܢ ܕܝܠܗ ܒܠܟܐ ܫܬܝܬܐ، ܚܕܟܡܐ ܐܢܫ̈ܐ ܗܘܝܐ ܝܠܗ addiction، ܒܫܬܝܐ ܝܢܐ ܙܘܕܐ ܡܢ ܠܙܡ، ܒܪܘܝܐ ܝܢܐ، ܒܪܘܝܘܬܐ. ܐܝܢܐ ܠܐ ܝܢܐ ܡܨܝܐ ܒܕܒܩܐ ܓܢܗ، ܐܝܬ ܠܗܘܢ ܚܕܐ ܙܒܘܢܘܬܐ. ܗܘܝܬܐ ܝܠܗ ܡܢܕܝܢ̈ܐ ܓܘ ܚܝܘܬܐ، ܓܪܘܣܬܐ، ܡܘ ܝܢܐ ܚܙܝܐ، ܡܘ ܝܢܐ ܐܒܗ̈ܐ ܡܘܬܒܐ، ܡܘܕܝ ܚܪ̈ܘܬܐ ܝܢܐ ܚܒܝܛܐ ܒܝܗ، ܡܘܕܝ ܐܗܘܠܬ̈ܐ ܥܒܝܪܐ ܝܢܐ ܓܘ ܡܫܚܛܐ، ܩܕ ܡܘܥܒܕܐ ܝܢܐ ܐܗܐ ܦܪܨܘܦܐ ܗܘܝ addicted ܩܐ ܕܐܗܐ ܡܢܕܝ. ܐܗܐ ܒܝܕܥܝܐ ܝܠܗ ܒܓܢܗ، ܐܗܐ ܡܢܕܝ ܐܝܬ ܠܝ. ܒܝܕܥܝܐ، ܐܝܢܐ ܟܡܐ ܕܝܠܗ ܒܚܛܝܐ ܦܫܡܐ ܝܠܗ ܘܦܚܘܠܐ، ܐܠܗܐ ܒܛܠܒܐ ܝܠܗ ܡܢ ܐܠܗܐ ܦܚܠܬܐ. ܐܗܐ ܝܠܗ ܦܘܪܫܘܢܝܐ ܗܘܝܐ، ܣܒܒ ܐܝܡܢ ܚܣܬܐ ܕܪܘܚܐ ܩܕܝܫܐ ܗܘܝܐ ܝܠܗ ܒܝܗ، ܒܝܕܥܝܐ ܝܢܐ، ܒܝܕܥܝܐ. ܐܘܦ ܐܢ ܕܝܠܗ ܣܛܢܐ ܒܓܪܫܐ، ܥܠܕܘܝܐ، ܫܕܘܠܐ ܝܠܗ ܒܕܐܢܐ weakness ܕܐܝܬ ܠܗ، ܐܝܢܐ ܗܡܫܐ ܦܫܡܐ ܝܠܗ ܘܒܕܥܪܐ ܝܠܗ ܟܣ ܐܠܗܐ. ܐܠܗܐ ܒܝܕܥܝܐ ܝܠܗ. ܐܠܗܐ ܗܡܫܐ ܝܗܒܠܢ ܦܪܣܬ ܐܚܪܢܐ ܩܕ ܗܡܫܐ ܢܦܠܚ، ܩܝܡܚ ܒܡܪܢ ܝܫܘܥ ܡܫܝܚܐ ܘܦܚܠ ܠܢ. So ܐܗܐ ܝܠܗ ܦܘܪܫܘܢܝܐ ܒܝܠ ܕܐܢܐ ܬܪܝ، ܩܕ ܦܝܫܐ ܝܢܐ. ܗܡܫܐ ܐܗܐ ܒܘܩܪܐ ܦܝܫܐ ܝܠܗ ܒܘܩܪܐ، ܡܒܠ ܓܢ، ܩܕ ܐܢܫ̈ܐ ܒܚܫܒܐ ܝܢܐ ܩܕ ܪܘܚܐ ܩܕܝܫܐ ܒܫܩܠܘܟ. ܐܚܢܢ ܚܕ ܚܛܝܬܐ ܥܒܕ ܠܢ، ܡܢܕܪܫ ܐܠܗܐ ܒܫܩܠ ܠܗ ܗܘ ܪܘܚܐ ܩܕܝܫܐ ܡܢܢ، ܓܪܓ ܗܡ ܟܠ ܥܕܢܐ ܐܙܠܚ ܡܥܡܕܚ، ܟܠ ܥܕܢܐ ܩܕ ܗܘܝ ܠܗ. ܐܝܢܐ ܠܐ ܝܠܗ ܗܕܟܐ. ܣܒܒ ܪܘܚܐ ܩܕܝܫܐ ܓܘ ܠܒܢ ܡܬܘܝܐ ܝܠܗ ܩܕ ܣܩܕܚ ܡܢ ܕܐܢ ܡܢܕܝܢ̈ܐ ܕܝܠܐ ܝܢܐ ܚܪܒܐ، ܕܝܢܐ ܚܪܒܐ ܩܕ ܩܐ ܐܠܗܐ، ܪܚܩܢܝ ܠܗ ܡܢ ܐܠܗܐ. ܟܠܗ ܐܢܐ ܦܘܩܕܢ̈ܐ ܕܐܠܗܐ ܝܗܒܐ ܠܗ ܘܡܢܕܝܢ̈ܐ ܕܠܐ ܝܢܐ ܡܢ ܐܠܗܐ، ܗܘ ܪܘܚܐ ܩܕܝܫܐ ܡܕܘܥܐ ܝܠܗ ܩܬܢ. ܗܘ ܪܘܚܐ ܩܕܝܫܐ ܡܢܚܘܣܢ ܝܠܗ. ܒܣ ܟܡܐ ܡܢܢ ܟܐ ܫܡܥܚ؟ ܐܝܐ ܝܠܗ. ܒܐܡܪܐ ܐܝܡܢ ܕܐܠܗܐ، ܫܡܥܝܬܘܢ ܗܡܙܡܢ ܕܐܠܗܐ، ܠܐ ܡܩܫܘܢ ܠܒܘܟܘܢ. ܐܝܐ ܝܠܗ. ܣܒܒ ܐܝܓܗ ܕܡܩܘܫܚ ܠܒܢ، ܣܒܒ ܒܘܫ ܒܫܡܥܐ ܝܘܚ ܥܠ ܣܛܢܐ ܡܘ ܝܠܗ ܡܬܘܝܐ ܓܘ ܡܘܚܢ. ܡܘܕܝ ܚܒܪ̈ܘܬܐ، ܡܘܕܝ ܕܘܣܬ̈ܐ ܩܕ ܐܡܪܢ ܝܢܐ ܥܒܘܕܘܢ ܗܕܟܐ ܘܥܒܕܚ. ܗܝܓܗ ܠܐ ܝܘܚ ܒܫܡܥܐ ܩܠܐ ܕܐܠܗܐ ܓܘܢ ܕܝܠܗ ܒܩܪܝܐ. ܘܗܝܓܗ ܕܚܛܝܬܐ ܥܒܕܚ، ܒܐܡܪܐ ܝܠܗ ܕܐ ܦܘܠܘܣ ܫܠܝܚܐ، ܠܐ ܝܗܒܝܬܘܢ ܫܘܦܐ ܩܐ ܣܛܢܐ، ܘܠܐ ܡܦܫܡܝܬܘܢ ܩܐ ܪܘܚܐ ܩܕܝܫܐ. Don't give place to the devil and don't grieve the Holy Spirit. ܣܒܒ ܗܪ ܥܒܕܚ ܚܛܝܬܐ، ܪܘܚܐ ܩܕܝܫܐ ܒܟܝܐ ܝܠܗ. ܟܠ ܚܛܝܬܐ ܕܥܒܕܚ، ܣܒܒ ܡܕܘܥܢ ܝܠܗ ܡܢ ܩܕܡ ܥܕܢܐ، ܡܪܘܫܢ ܝܠܗ. ܒܣ ܟܡܐ ܝܘܚ ܥܩܠܕܪ̈ܐ ܩܕ ܝܕܥܚ، ܐܗܐ ܦܨܠܬܐ ܠܐ ܫܩܠܚ ܠܗ، ܐܗܐ ܡܢܕܝ ܠܐ ܥܒܕܚ ܠܗ، ܗܘ ܪܘܚܐ ܩܕܝܫܐ ܡܕܘܥܢ ܝܠܗ. ܐܝܢܐ ܗܝܓܗ ܕܣܛܢܐ ܥܠܕܘܝܢ ܝܠܗ ܒܐܘܪ̈ܚܬܗ، ܫܒܩܐ ܝܠܗ ܦܬܚܚ ܠܗ ܬܪܥܐ ܩܕ ܣܛܢܐ ܥܒܪ ܓܘ ܚܝܘܬܢ، ܗܝܓܗ ܠܐ ܝܠܗ ܚܣ ܠܝ ܥܒܪܐ ܩܕ ܒܛܪܕܐ ܝܠܗ ܩܐ ܪܘܚܐ ܩܕܝܫܐ، ܠܝܬ ܗܕܟܐ ܡܢܕܝ. ܐܝܢܐ ܓܘ ܬܚܡܢܝܬܢ ܗܘܝܐ ܝܠܗ ܚܕ ܚܘܟܡܐ ܩܐ ܬܚܡܢܝܬܢ ܩܕ ܩܒܘܠܚ ܬܚܡܢܝܬܐ ܕܣܛܢܐ ܡܬܘܝܐ ܝܠܗ ܘܫܪܘܝܐ ܝܘܚ ܥܒܕܐ. So ܗܝ ܬܚܡܢܬܐ ܛܥܢܐ ܝܠܗ، ܡܘ ܝܠܗ ܛܥܢܐ؟ ܛܥܢܐ ܝܠܗ ܚܛܝܬܐ، ܐܝܡܢ ܦܠܚܚ ܗܝ ܬܚܡܢܬܐ ܗܘܝܐ ܝܠܗ ܚܕ ܦܘܠܚܢܐ. So ܗܝܓܗ ܕܥܒܕܚ ܚܛܝܬܐ، ܪܘܚܐ ܩܕܝܫܐ ܒܟܝܐ ܝܠܗ ܓܘܢ، ܘܣܛܢܐ ܓܚܟܐ ܝܠܗ، ܡܒܣܘܡܐ ܝܠܗ، ܣܒܒ ܥܓܘܙܐ ܝܠܗ ܩܐ ܐܠܗܐ. ܐܗܐ ܡܢܕܝ، ܐܘܐ ܝܠܗ ܟܠܗ ܦܠܫܐ ܕܣܛܢܐ ܡܢ ܐܠܗܐ. ܒܐܠܗܐ ܠܐ ܡܨܝ. ܐܝܢܐ ܒܡܐܝ ܡܨܝ؟ ܒܒܢܘܢ̈ܐ ܕܐܠܗܐ. ܟܠܝ ܐܢܐ ܥܓܙܢ ܩܐ ܒܢܘܢ̈ܐ ܕܐܠܗܐ، ܩܕ ܐܠܗܐ ܥܓܙ. ܣܒܒ ܐܠܗܐ، ܪܘܚܐ ܩܕܝܫܐ ܟܐ ܒܟܝ ܐܝܡܢ ܕܐܚܢܢ ܪܚܩܘܢܚ ܡܢ ܐܠܗܐ ܘܥܒܕܚ ܚܛܝܬܐ ܕܪܩܘܒܠ ܕܐܠܗܐ. ܐܡܝܢ. ܐܡܝܢ. ܚܕ ܡܢܕܝ ܝܘܚ ܐܡܪܚ. ܦܩܕ ܠܢ. وجدان ܠܐ ܡܕܥܝܐ، ܓܘ ܣܘܪܝܝܐ ܡܘ ܟܬܒܝ؟ وجدان. ܐܢܝܬ. ܐܢܝܬ. ܕܝܢ، ܝܢ ضمير. ܠܐ، ܠܐ، ܐܢܝܬ ܠܐ ܝܠܗ. وجدان. ܗܪܝ ܗܪ ܒܕܐܗܐ صفة ܕܩܕ ܥܒܕܘܬܘܢ. مثلا ܚܕ ܫܘܠܐ ܚܠܛܐ ܥܒܕܐ. ܐܝܬ ܐܡܪܚ ܗܕܝܐ ܐܢܐ ܦܘܪܡܝ ܠܝ ܗܕܟܐ ܡܢ ܚܒܪ̈ܢܐ ܕܝܘܟܘܢ ܩܕ ܪܘܚܐ ܕܩܘܕܫܐ ܝܠܗ، ܪܘܚܐ ܕܓܘܢ ܝܠܗ. ܡܕܘܥܢ ܝܠܗ ܩܕ ܫܘܠܐ ܚܪܒܐ ܘܐܢܐ ܥܓܘܙܚ ܢܪܚܬ ܝܘܚ ܗܘܝܐ. مثلا ܐܢܝ ܐܝܪܢ ܗܘܫܪ ܟܬܢܝ ܠܗ وجدان ܕܐܢܫܐ. ܒܣ ܠܐ، ܒܣ ܠܐ ܝܠܗ وجدان. ܠܐ، ܗܕܟ ܚܙܝ ܡܘ ܦܘܪܫܘܢܝܐ. ܚܕ ܐܢܫܐ ܕܐܝܬ ܠܗ ܪܘܚܐ ܩܕܝܫܐ ܗܘܩܝ ܠܗ ܩܬܘܟܘܢ. ܚܕ ܐܢܫܐ ܕܝܠܗ ܡܘܥܡܕܐ ܒܡܪܢ ܝܫܘܥ ܡܫܝܚܐ ܘܐܝܬ ܠܗ ܪܘܚܐ ܩܕܝܫܐ ܒܥܡܪܐ ܓܘܗ. ܐܗܐ ܪܘܚܐ ܩܕܝܫܐ ܒܬ ܡܕܥ ܠܢ ܒܨܘܪܐ ܕܚܠܛܐ ܕܝܘܚ ܥܒܕܐ، ܩܕ ܐܗܐ ܡܢܕܝ ܚܠܛܐ ܝܠܗ. ܐܗܐ ܡܢܕܝ ܕܐܡܪܘܟ ܩܐ ܕܐܗܐ ܐܢܫܐ ܕܘܓܠܐ ܝܠܗ. ܐܗܐ ܡܢܕܝ ܕܗܘܡܙܡ ܠܘܟ ܡܢ ܕܐܗܐ ܕܪܩܘܒܠ ܕܚܕ ܐܢܫܐ ܐܚܪܢܐ ܚܠܛܐ ܝܠܗ، ܐܝܐ ܩܝܒܬ ܝܠܗ. ܟܐ ܡܪܥܫ ܠܢ ܪܘܚܐ ܩܕܝܫܐ ܐܗܐ ܡܢܕܝ ܠܐ. ܐܝܢܐ ܚܕ ܐܢܫܐ ܕܠܐ ܝܕܥ ܩܐ ܐܠܗܐ، ܠܐ، ܐܝܢܐ ܒܪܝܬܐ ܕܐܠܗܐ ܒܪܝܗ ܝܠܗ ܐܠܗܐ. ܐܝܢܐ ܠܐ ܝܕܥ، ܐܡܪܚ ܚܕ Buddhist، ܠܐ ܝܕܥ ܩܐ ܐܠܗܐ، ܣܒܒ ܣܓܕܐ ܡܢܕܝ، ܚܕ atheist. ܐܝܬܢ وجدان ܓܘܗ ܐܬܝܐ ܝܠܗ ܡܢ ܕܗܝ ܪܘܚܐ ܕܒܪܢܫܐ ܕܐܝܬ ܠܢ. ܪܘܚܢ ܐܠܗܐ ܕܝܠܗ، ܐܠܗܐ ܒܪܝܐ ܪܘܚܐ ܕܐܢܫܐ. ܐܝܐ ܪܘܚܐ ܟܐ ܦܝܫܐ ܗܠ ܐܒܕ. ܟܠܝܬܐ ܝܠܗ ܐܠܢ ܒܥܝܚ ܗܝ ܪܘܚܢ ܟܣ ܐܠܗܐ ܐܙܠܐ ܝܢ ܐܙܠܐ ܩܐ ܡܘܬܐ ܐܒܕܝܢܝܐ ܓܘ ܢܘܪܐ. ܐܗܐ ܪܘܚܢ ܐܠܗܐ ܒܪܝܗ ܝܠܗ، ܐܝܢܝ ܝܠܗ وجدان. ܝܥܢܝ ܡܘ، ܗܘ ܐܢܫܐ atheist ܠܐ ܐܬܐ ܐܙܠ ܩܛܠ ܐܢܫܐ، ܐܙܠ ܓܢܒ. ܣܒܒ ܐܗܐ ܡܢܕܝ ܚܕ ܡܢܕܝ وجدانه ܡܕܘܥܐ ܝܠܗ ܐܝܟ ܒܪܢܫܐ. ܩܕ ܐܠܗܐ ܒܪܝܗ ܝܠܗ، ܚܕ وجدان ܐܝܬܠܢ ܩܕ ܝܕܥܚ automatically ܐܝܬܢ ܚܕ ܡܢܕܝ ܚܠܛܐ ܝܠܗ. ܠܐ ܐܢܐ ܐܙܠ ܛܪܢ ܚܕ ܡܫܝܢܐ ܡܪܓܢ ܩܐ ܚܕ ܐܢܫܐ ܕܝܠܗ ܒܓܘܓܐ ܝܢ ܗܕܟܐ. ܣܒܒ ܠܐ ܒܥܝܢ ܩܛܠܢ. ܠܐ ܒܥܝܢ ܓܢܒܢ، ܝܥܢܝ ܐܝܟ ܪܗܐ ܕܗܘܐ. ܚܕ ܡܢܕܝ ܡܪܥܫ ܠܗ ܚܠܛܐ ܕܥܒܕܐ. ܝܥܢܝ ܦܘܪܫܘܢܝܐ ܝܠܗ ܒܝܢܬ وجدان ܘܪܘܚܐ. Exactly. ܣܒܒ وجدان ܐܡܪܚ ܐܗܐ وجدان ܒܪܢܫܐ، ܟܠ ܒܪܢܫܐ ܐܝܬܠܗ. ܐܝܟ ܚܕ ܒܪܢܫܐ، ܐܝܟ ܕܐܠܗܐ ܒܪܝܢ ܝܠܗ، ܠܐ ܐܙܠܚ ܪܚܛܚ ܥܒܕܚ ܡܢܕܝܢ̈ܐ ܚܠܛܐ، ܠܐ ܩܛܠܚ، ܠܐ ܡܪܢ، ܠܐ ܥܒܕܚ ܡܢܕܝܢ̈ܐ ܓܘܪܐ ܓܘܪܐ. ܐܝܢܐ ܐܝܢ ܐܢܫ̈ܐ ܩܕ ܩܛܘܠܐ ܝܢܐ، exactly، ܒܚܛܝܐ ܝܢܐ، ܒܣ ܐܢܝ وجدان ܠܝܬܠܗܘܢ. ܠܐ، وجدان ܐܝܬܠܗܘܢ، ܐܢܝ ܗܘ وجدان ܟܠܢ ܗܘܝܚ ܐܝܬܠܢ، ܐܝܟ ܚܕ ܒܪܢܫܐ ܐܝܬܠܢ ܚܕܟܡܐ ܡܢܕܝܢ̈ܐ ܟܐ ܦܪܡܝܚ ܠܗܘܢ ܚܠܛܐ ܝܢܐ ܘܚܕܟܡܐ ܡܢܕܝܢ̈ܐ ܕܘܙ ܝܢܐ، ܠܐ ܐܙܠܚ ܥܒܕܚ ܠܗܘܢ. ܪܚܡܢܘܟ ܠܐ ܐܙܠ ܚܕ ܕܠܐ ܓܘܠܐ ܚܕܪ. ܗܕܟܐ ܒܐܡܪ ܚܠܛܐ ܝܠܗ، no، ܓܪܓ ܟܣܢ ܠܗ ܓܢܗ. ܠܐ، ܡܐܝܟܐ ܝܠܗ ܐܬܝܬܐ؟ ܚܕ ܡܢܕܝ ܓܘܗ ܡܕܘܥܐ ܝܠܗ ܐܗܐ ܡܢܕܝ ܚܠܛܐ ܝܠܗ، وجدان. ܐܝܢܐ ܗܘ ܐܢܫܐ ܕܐܬܐ ܩܛܠ، ܡܢܝ ܝܠܗ ܡܥܒܘܕܗ ܩܕ ܩܛܠ؟ ܐܝܐ ܝܠܗ. ܐܠܗܐ ܚܣ ܠܝ؟ No. ܗܘ ܪܘܚܐ ܒܝܫܐ ܐܝܡܢ possess ܗܘܐ ܗܘ ܐܢܫܐ. ܣܒܒ ܚܕ ܐܢܫܐ ܕܐܬܐ ܩܛܠ، ܠܐ ܝܠܗ ܩܕ ܐܚܟܝ ܣܛܢܐ ܓܘ ܬܚܡܢܬܗ ܡܘܬܒܐ ܠܗ. ܐܘܢ ܕܝܠܗ ܦܬܝܚܐ ܚܝܘܬܗ ܩܐ ܣܛܢܐ، ܩܕ ܣܛܢܐ ܕܝܠܗ ܒܐܡܪܐ ܪܘܚܐ ܒܝܫܐ ܓܘܗ، ܗܟܘܡܐ ܝܠܗ ܓܘ ܚܝܘܬܗ، ܗܟܘܡܐ ܝܠܗ ܕܐܟܝ ܡܦܠܚ ܐܝܕܗ ܘܐܩܠܗ ܘܡܘܕܝ ܗܡܙܡܢ ܦܠܛܐ ܡܢܗ، ܐܘܢ ܥܒܕܐ ܝܠܗ ܐܢܐ ܡܢܕܝܢ̈ܐ. ܐܝܟ ܕܝܠܗ ܐܠܗܐ ܒܥܝܐ ܐܚܢܢ ܕܦܓܪܢ ܝܗܒܚ ܠܗ ܩܐ ܪܘܚܐ ܩܕܝܫܐ، ܐܡܪܚ ܐܢܬ ܫܩܘܠ take over ܝܐ ܪܘܚܐ ܩܕܝܫܐ، ܐܢܬ ܗܡܙܡ ܡܢ ܓܘܢ، ܐܢܬ ܡܦܠܚ ܐܝܕܬܢ ܐܩܠܬܢ ܐܝܟܐ ܐܙܠܚ، ܩܐ ܡܐܝ ܗܝܪܚ، ܥܠ ܡܐܝ ܓܫܩܚ ܥܝܢܬܢ، ܩܠܐ ܕܡܐܝ ܫܡܥܚ. ܐܝܓܗ ܕܝܘܚ ܫܒܩܐ ܪܘܚܐ ܩܕܝܫܐ ܦܠܚ ܓܘܢ، ܕܐܟܝ ܐܗܐ ܡܢܕܝ ܗܘܝܐ ܝܠܗ. ܐܝܢܐ ܐܝܓܗ ܕܪܘܚܐ ܒܝܫܐ ܗܘܝܐ ܝܠܗ، ܐܝܓܗ ܪܘܚܐ ܒܝܫܐ take over ܡܦܠܘܚܐ ܝܠܗ ܬܚܡܢܝܬܟ، ܥܝܢܟ، ܢܬܟ، ܟܠ ܡܢܕܝ. ܒܐܡܪܐ ܕܐܟܝ ܐܗܐ ܒܪܢܫܐ ܐܗܐ ܡܢܕܝ ܥܒܕ ܠܗ؟ ܣܒܒ ܠܐ ܝܠܗ ܚܕ ܒܪܢܫܐ طبيعياً، naturally، ܐܗܐ ܡܢܕܝ ܥܒܕ ܠܗ ܥܝܕܐ. No. ܣܒܒ ܐܚܢܢ ܐܠܗܐ ܒܪܝܢ ܝܠܗ ܡܢ ܕܐܗܐ وجدان ܝܢ نية ܕܝܗ، ܡܢܚܘܣܢ ܝܠܗ ܚܕ ܡܢܕܝ ܓܘܗ ܗܝ ܪܘܚܐ. ܣܒܒ ܪܘܚܐ ܕܝܠܗ ܒܪܝܗ ܐܠܗܐ، ܝܠܗ ܐܝܢ ܦܝܫܢܬܐ ܘܐܝܢܝ ܡܕܥܝܐ ܠܢ. ܗܝ ܪܘܚܐ ܦܪܫܘ ܝܠܗ ܒܪܢܫܐ ܡܢ ܟܠܗ ܒܪܝܬܐ ܐܚܪܬܐ، ܡܢ ܚܝܘܢܐ ܪܚܩܐ ܡܢܘܟܘܢ، ܡܢ ܩܝܢܘܬܐ، ܡܢ ܣܒܒ ܗܝ ܪܘܚܐ ܡܕܘܥܢ ܝܠܗ ܒܪܢܫܐ ܡܐ ܝܠܗ ܐܠܗܐ، ܒܣܝܪܢ ܝܠܗ ܒܐܠܗܐ. ܐܡܝܢ. ܦܩܕ. ܐܢܐ ܟܡܐ ܬܚܡܢܝ ܟܡܐ ܗܣܢܝ ܝܠܗ ܫܘܠܐ. ܠܐ ܝܠܗ. ܟܕ ܡܢ ܚܕ ܕܘܣܬܘܟ، ܡܢ ܚܕ ܚܘܒܘܟ، ܗܘ ܚܕ ܚܠܛ ܠܗ. ܬܡܐ ܟܪ ܒܬ ܐܬܝܢ. ܒܚܘܒܐ ܗܡܙܡ. ܩܐ ܕܗܘ ܕܡܕܥܪܬ. ܐܚܟܝ ܚܙܝ ܡܘ ܝܠܗ ܩܨܐ. ܡܢܕܝ ܫܦܝܪܐ ܩܕ ܐܝܬܢ. ܩܡܘ ܚܕ ܡܘܚܐ ܐܚܪܢܐ ܠܐ ܝܠܗ ܬܚܡܘܢܐ ܐܢܐ ܫܚܠܛ ܠܝ، ܐܢܐ ܒܚܘܒܐ ܗܡܙܡܢ ܡܢ ܡܘܦܬܐ ܒܪܢܫܐ. ܗܘ ܕܫܦܫܚ ܠܗ، ܩܐ ܕܗܘ ܕhelp ܠܗ. ܐܝܢܐ ܒܣ ܚܕ ܡܢܕܝ ܚܠܛ ܗܘ ܗܢܐ ܟܪܟܘܪܐ. ܘܠܐ ܟܪܒܐ، ܚܕ ܡܢܕܝ ܪܒܐ simple. ܣܒܒ ܠܐ ܝܠܗ ܐܚܟܝ ܐܝܐ problem ܕܠܐ ܗܘܐ ܫܠܡܐ ܒܝܠ ܐܢܫ̈ܐ. ܠܐ ܝܠܗ ܡܢ ܐܠܗܐ ܐܗܐ ܡܢܕܝ. ܣܒܒ ܡܫܝܚܐ ܒܐܡܪܐ ܝܠܗ 70 ܓܗ̈ܐ ܫܒܥܐ ܦܚܠܝܬܘܢ ܚܕ ܗܘ ܐܚܪܢܐ. ܗܡܫܐ ܛܥܢܝܬܘܢ ܝܘܩܪܐ ܕܚܕ ܗܘ ܐܚܪܢܐ، ܩܒܠܝܬܘܢ ܚܕ ܗܘ ܐܚܪܢܐ. ܟܠܗ ܟܬܒܐ ܩܕܝܫܐ ܒܘܬ ܕܐܢܝ ܡܢܕܝܢ̈ܐ ܝܠܗ. ܐܝܢܐ ܐܚܢܢ ܒܪܢܫܐ ܒܐܡܪܐ، ܡܢܝ ܡܢܢ ܒܫܡܥܐ ܝܘܚ ܥܠ ܪܘܚܐ ܩܕܝܫܐ ܕܝܠܗ ܓܘܢ، ܘܟܡܐ ܒܫܡܥܐ ܝܘܚ ܥܠ ܣܛܢܐ ܡܘ ܝܠܗ ܡܬܘܝܐ ܓܘ ܬܚܡܢܝܬ̈ܐ. ܣܒܒ ܐܢܐ ܡܢܕܝܢ̈ܐ ܟܠܗ ܡܢ ܣܛܢܐ ܝܢܐ ܒܐܬܝܐ، ܩܕ ܓܘ ܡܘܚܢ ܗܕܟܐ ܥܒܕ، ܟܪܘܒ، ܐܗܐ ܐܢܫܐ ܚܕ ܡܢܕܝ ܐܡܝܪܗ ܡܕܥ ܠܘܟ ܩܕ ܠܐ، ܐܘܐ ܩܡ ܡܟܦ ܠܘܟ ܐܗܐ ܚܒܪܐ ܐܡܝܪܗ، ܒܥܒܕ ܠܗ ܐܝ ܡܢܕܝ ܚܕ ܡܢܕܝ ܓܘܪܐ ܓܘ ܡܘܚܢ ܩܕ ܣܢܚ ܠܗ ܗܘ ܐܢܫܐ ܠܐ ܝܗܒܚ ܫܩܠܚ ܡܢܗ. So ܟܠܗ ܐܢܐ ܡܢܕܝܢ̈ܐ ܝܢܐ ܩܕ ܡܥܒܘܕܐ ܝܢܐ ܩܐ ܣܛܢܐ ܕܐ، ܩܕ ܗܡܫܐ ܐܘܪ̈ܚܬܗ ܒܥܠܕܝܬܐ ܥܠܕܘܝܢ ܝܠܗ. ܐܡܝܢ. ܒܚܫܒܢ ܗܘܐ ܠܗ ܚܕ ܣܥܬ. ܗܠܒܬ ܚܘܒܐ ܐܝܬܠܢ ܩܐ ܗܡܙܡܢ ܕܐܠܗܐ ܩܕ ܗܠ ܩܕܡܬܐ ܕܐܬܚ ܠܐ ܣܒܚ ܐܚܟܝ، ܒܝܕܥܝܐ ܝܘܢ ܚܕܟܡܐ ܡܢܘܟܘܢ ܐܝܬܠܗܘܢ ܫܘܠܢ̈ܐ، ܒܥܝܢ ܒܣ ܐܗܐ ܡܢܕܝ ܒܘܩܪܐ ܐܚܪܢܐ ܠܝܬ ܠܘܟܘܢ، ܚܕ ܨܠܘܬܐ ܨܠܚ ܟܠܢ، ܩܐ ܟܠܗ ܡܪ̈ܥܢܐ ܐܢ ܒܣܡܐ ܠܘܟܘܢ، ܣܗܡܐ ܙܘܕܐ ܐܝܟ ܕܐܡܪܢ، ܪܒܐ ܐܢܫ̈ܐ ܣܗܡܐ ܙܘܕܐ ܕܡܛܠܒܐ ܒܨܠܘܬܐ ܝܠܗ ܩܐ ܡܪ̈ܥܢܐ. ܒܡܘ؟ ܒܦܓܪܐ ܡܪܥܢܐ. ܐܝܢܐ ܐܕܝܘܡ ܒܥܝܢ ܨܠܝܬܘܢ ܟܠ ܚܕ ܕܝܠܗ ܓܫܘܩܐ ܘܟܠ ܚܕ ܡܢܢ ܕܐ، ܩܐ ܕܐܢܝ ܐܢܫ̈ܐ ܕܝܢܐ ܪܘܚܢܐܝܬ ܡܪ̈ܥܐ. ܐܢܝ ܕܝܢܐ ܪܚܩܐ ܡܢ ܐܠܗܐ، ܐܢܝ ܕܝܠܗ ܣܛܢܐ ܗܕܟ ܩܘܠܬܐ ܥܒܝܕܐ ܥܠܝܗܝ، ܚܝܠܐ ܥܠܝܗܝ، ܒܐܘܪ̈ܚܬܐ ܕܐܢܫ̈ܐ، ܕܘܣܬ̈ܐ، ܝܢ ܚܒܪ̈ܘܬܐ ܕܡܘܝܐ ܝܠܗ ܓܘ ܚܝܘܬܐ، ܩܕ ܡܪܚܘܩܐ ܝܠܗ ܡܢ ܐܠܗܐ. ܨܠܚ ܒܘܬ ܕܐܢܝ ܩܕ ܐܠܗܐ ܩܪܒܢ ܠܗܘܢ ܘܫܡܥܝ ܗܡܙܡܢ ܕܐܠܗܐ ܗܡܫܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡ ܥܠܡܝܢ، ܐܡܝܢ. ܫܟܘܪܐ ܝܘܚ ܫܡܘܟ ܘܒܣܓܕܘܟ ܝܘܚ ܝܐ ܡܪܢ ܘܐܠܗܢ ܘܦܪܘܩܢ، ܩܐ ܕܐܗܐ ܥܕܢܐ ܝܐ ܒܒܐ ܩܕܝܫܐ، ܩܐ ܚܘܙܘܪܘܟ، ܩܐ ܪܘܚܘܟ ܩܕܝܫܐ ܕܗܘܐ ܠܗ ܥܡܢ ܝܐ ܡܪܝܐ. ܫܟܘܪܘܟ ܝܘܚ ܩܕ ܒܕܡܐ ܕܡܪܢ ܝܫܘܥ ܡܫܝܚܐ ܕܫܘܦܚ ܠܗ ܠܓܓܘܠܬܐ، ܐܕܝܘܡ ܡܨܝܐ ܝܘܚ ܐܚܢܢ ܝܬܝܒܐ ܠܐܟܐ ܓܘ ܘܠܢܣܝܐ، ܓܡܝܥܐ ܒܢܘܢܘܟ ܘܒܢܬܘܟ، ܡܨܝܐ ܝܘܚ ܐܬܚ ܓܘ ܚܘܙܘܪܘܟ ܘܡܝܬܚ ܠܗܘܢ ܡܛܠܒܢ. ܫܟܘܪܘܟ ܝܘܚ ܩܕ ܗܡܫܐ ܫܡܝܥܬ ܨܠܘܝܬܢ ܝܐ ܒܒܐ. ܒܛܠܒܚ ܡܢܘܟ ܩܕ ܗܡܫܐ ܐܢܐ ܨܠܘܝܬܢ ܓܘܘܒ ܕܝܘܟ ܕܝܗܒܠܗ ܩܬܢ. ܐܢܐ ܡܛܠܒܢ ܡܝܘܝܐ ܝܘܚ ܓܘ ܚܘܙܘܪܘܟ، ܗܡܫܐ ܓܘܘܒܢ ܝܘܬ ܝܐ ܡܪܝܐ، ܐܝܢܐ ܒܥܝܚ ܐܝܟ ܪܙܝܘܟ، ܠܐ ܐܝܟ ܪܙܝܐ ܕܓܢܢ. ܣܒܒ ܐܝܢܝ ܝܠܗ ܗܝ ܪܙܝܐ ܩܕ ܒܥܝܚ ܠܗ ܓܘ ܚܝܘܬܢ، ܗܝ ܟܡܝܠ ܚܝܘܬܐ ܩܕ ܗܘܝ ܠܢ، ܐܝܡܢ ܪܙܝܘܟ ܦܐܫ ܬܘܡܡܐ ܓܘ ܚܝܢ. ܓܘ ܚܘܙܘܪܘܟ ܡܝܘܝܐ ܝܘܚ ܝܐ ܒܒܐ ܩܕܝܫܐ، ܟܠ ܦܪܨܘܦܐ ܕܐܝܬܢ ܓܘ ܚܝܘܬܢ، ܝܢ ܐܚܘܢܘ̈ܬܢ، ܝܢ ܚܙܡܢ̈ܢ، ܒܠܟܐ cousins ܕܝܢ، ܒܠܟܐ ܐܒܗ̈ܢ، ܝܠܢ، ܒܠܟܐ ܫܒܒܢ، ܕܘܣܬܢ، ܚܙܡܢ̈ܢ، ܩܕ ܐܢܝ ܕܝܢܐ ܪܚܩܘܢܐ ܡܢܘܟ ܝܐ ܡܪܝܐ. ܒܛܠܒܚ ܡܢܘܟ ܝܐ ܒܒܐ ܩܕܝܫܐ، ܩܕ ܪܘܚܘܟ ܩܕܝܫܐ ܡܗܕܝ ܠܗܘܢ، ܡܢܚܣ ܠܗܘܢ، ܡܕܥܪ ܠܗܘܢ ܥܠ ܐܘܪܚܘܟ ܝܐ ܒܒܐ ܩܕܝܫܐ. ܒܛܠܒܚ ܡܢܘܟ ܐܢܬ ܡܝܬ ܐܢܫ̈ܐ ܡܗܘܡܢ̈ܐ ܓܘ ܚܝܘܬܐ، ܩܕ ܡܕܥܪܝ ܠܗܘܢ، ܐܢܝ ܫܒܘܩ ܚܙܝ ܘܫܘܬܝ ܥܠ ܐܢܫ̈ܐ ܗܡܢܢ̈ܐ، ܐܢܫ̈ܐ ܕܝܢܐ ܡܫܝܚܝ̈ܐ، ܐܢܫ̈ܐ ܕܝܢܐ ܒܚܝܐ ܐܝܟ ܪܙܝܘܟ ܝܐ ܒܒܐ ܩܕܝܫܐ. ܩܕ ܚܙܝ ܠܗ ܗܝ ܚܝܘܬܐ ܟܡܝܠ ܕܝܠܗ ܡܠܝܬܐ ܡܢ ܦܨܝܚܘܬܐ ܘܫܠܡܐ ܘܚܘܒܐ، ܐܘܦ ܐܢ ܕܝܢܐ ܓܘ ܒܘܪ̈ܢܐ ܒܚܝܐ ܝܐ ܒܒܐ ܩܕܝܫܐ. ܐܝܢܐ ܡܝܘܝܐ ܝܘܚ ܓܘ ܚܘܙܘܪܘܟ، ܐܢܬ ܦܬܚܬ ܠܗܘܢ ܠܒܘ̈ܬܐ ܩܐ ܫܡܥܬܐ ܕܗܡܙܡܢܘܟ ܘܩܪܒܢܬ ܠܗܘܢ ܟܣܠܘܟ ܝܐ ܒܒܐ. ܟܠܗ ܡܪ̈ܥܢܢ ܝܐ ܒܒܐ ܡܝܘܝܐ ܝܘܚ ܓܘ ܚܘܙܘܪܘܟ ܒܦܓܪܐ ܕܐ. ܡܢܕܪܫ ܦܪܝܕ ܡܝܘܝܐ ܝܘܚ ܘܫܟܘܪܘܟ ܝܘܚ ܝܐ ܡܪܝܐ ܩܕ ܫܡܝܥܬ ܨܠܘܝܬܢ ܩܐ ܚܬܢ ܢܙܠܘ ܕܐ ܝܐ ܒܒܐ ܩܕܝܫܐ، ܩܕ ܒܣܘܡܐ ܝܐ ܒܒܐ ܟܠ، ܒܛܠܒܚ ܡܢܘܟ ܩܐ ܟܠܗ ܡܪ̈ܥܢܐ ܐܚܪ̈ܢܐ، ܟܠ ܚܕ ܡܢܢ، ܐܢܝ ܕܝܢܐ ܦܪܘܓܐ ܕܐ، ܒܚܙܝܐ ܒܕܐܗܐ ܥܕܢܐ ܓܘ ܚܘܙܘܪܘܟ ܡܝܘܝܐ ܝܢܐ ܫܡܢ̈ܐ ܕܐܢܝ ܐܢܫ̈ܐ، ܩܕ ܒܠܟܐ ܕܟܬܘܪ̈ܐ ܠܐ ܝܢܐ ܝܗܒܠܗ ܗܝܒܝ ܝܐ ܒܒܐ. ܐܝܢܐ ܐܢܬ ܝܘܬ ܗܘ ܕܟܬܘܪܢ ܥܠܝܐ. ܐܢܬ ܝܘܬ ܒܪܝܘ ܦܓܪܢ ܒܕܪܒܬܐ ܕܡܪܢ ܝܫܘܥ ܡܫܝܚܐ ܕܦܝܫܠܢ ܒܣܝܡܐ ܪܘܚܢܐܝܬ ܒܝܗ ܥܠ ܙܩܝܦܐ، ܣܒܒ ܗܘܝܚ ܟܠܗ ܡܪ̈ܥܢ ܩܕ ܐܘܦ ܦܓܪܢܐܝܬ ܒܣܡܬ ܠܗܘܢ ܝܐ ܡܪܝ ܘܐܠܗܝ. ܩܐ ܟܠܗ ܒܬܘ̈ܬܐ ܡܝܘܚ ܓܘ ܗܘܙܘܪܘܟ، ܢܛܪܬ ܠܗܘܢ ܡܢ ܒܝܫܐ ܘܚܝܠܘ̈ܬܐ. ܩܐ ܟܠܗ ܚܙܡܢ̈ܢ ܕܡܝܘܚ ܓܘ ܗܘܙܘܪܘܟ، ܐܢܬ ܪܘܚ ܩܕܝܫܐ ܗܘܐ ܒܐܡܪܐ ܓܘܢ، ܓܪܘܘܣܢ ܘܡܦܠܘܚܢ ܩܐ ܚܩܪܐ ܕܫܡܘܟ ܩܕܝܫܐ ܝܐ ܒܒܐ ܕܓܘ. ܒܘܬ ܚܛܪ ܟܠܗ ܗܝܪ̈ܝܬܘܟ، ܫܦܩܬܘܟ، ܚܘܒܘܟ ܩܬܢ، ܡܣܘܩܐ ܝܘܚ ܬܫܒܘܚܬܐ ܘܐܝܩܪܐ ܘܗܠܠܘܝܐ ܩܐ ܫܡܘܟ ܩܕܝܫܐ ܡܪܐ ܟܠ، ܟܠܗ ܐܢܐ ܡܛܠܒ̈ܢ ܒܛܠܒܐ ܝܘܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܠܗܐ ܒܪܟ ܠܘܟܘܢ ܘܒܬ ܚܙܚ ܠܘܟܘܢ ܡܢܕܪܫ ܫܒܬܐ ܕܒܐܬܝܐ.